ແນະນຳທ່ານຢ່າງກຶ່ງທາງການນະຄະ. ທ່ານແລກນະຄະ ປ້າດາລາ ກັນລະຍາ ເຈົ້າຂອງນາມປາກກາດວງຈຳປາ ທີ່ຫຼາຍທ່ານຮູ້ຈັກດີນະຄະ. ທ່ານເປັນສິລະປິນແຫ່ງຊາດ ສາຂາວັນນະກຳ ແລະ ກະວີ ແລະ ທ່ານເປັນສິລະປິນແຫ່ງຊາດ ສາຂາວັນນະກຳຂອງລາວນະຄະ. ທ່ານເປັນກະວີຊີໄຣ ປີ 2010 ຫຼືວ່າປີ 2553 ນະຄະ ຈາກບົດກະວີທີ່ໜ້າຈະຊື່ວ່າ ບໍ່ມີແຕ່ເຈົ້າ ແມ່ນບໍ່ຄະ? ບໍ່ມີແຕ່ເຈົ້າ ຊຶ່ງຢູ່ໃນໜັງສືລວມບົດກະວີຊຸດຮັກດອກຈຶ່ງບອກມານະຄະ ຊຶ່ງຈັດພິມໂດຍສຳນັກພິມດອກເກດນະຄະ ໃນປີ 2005 ຫຼືວ່າປີ 2548 ນະຄະ. ທ່ານຕໍ່ໄປຄ່ະ ເອື້ອຍດວງເດືອນນະຄະ ເອື້ອຍດວງເດືອນ ບຸນຍະວົງຄ່ະ. ຫຼາຍທ່ານຊາບດີຄ່ະ ເອື້ອຍດວງເດືອນ ທ່ານມີນາມປາກກາວ່າດອກເກດນະຄະ. ທ່ານເປັນນັກຂຽນລາງວັນຊີໄຣ ປີ 2006 ຫຼື ປີ 2549 ຈາກໜັງສືລວມເລື່ອງສັ້ນ ເລື່ອງອາຖັນແຫ່ງພົງໄພ ເປັນເລື່ອງສັ້ນໃຊ່ໄໝຄະ ຫຼືວ່າເປັນນະວະນິຍາຍ? ອໍ ນະວະນິຍາຍ. ແຕ່ໃນໄລຍະຫຼັງເນີ້ຍ ງານທີ່ທ່ານສົນໃຈມາກກໍເປັນງານຄົ້ນຄວ້າຕ່າງໆ ໂດຍສະເພາະກ່ຽວກັບເລື່ອງຜ້າໂບລານຂອງລາວນະຄະ. ທ່ານກໍໄດ້ຮັບລາງວັນສິລະປະ ແລະ ວັດທະນະທຳຟຸກຸໂອກະອາຊຽນດ້ວຍນະຄະ. ແລ້ວກໍງານສຳຄັນຊິ້ນໜຶ່ງທີ່ທຳໃຫ້ພວກເຮົາຮູ້ຈັກທ່ານນະຄະ ໃນປະເທດໄທດ້ວຍ ກໍຄືທ່ານເປັນຫົວໜ້າໂຄງການແປນະຄະ ມະຫາກາບທ້າວຮຸງທ້າວເຈືອງ ຈາກບົດນິພົນບົດກະວີຂອງທ່ານມະຫາສີລາ ວິລະວົງ ໃຫ້ເປັນພາສາລາວປັດຈຸບັນ. ຫຼາຍທ່ານອາດຈະຍັງໄມ່ຄ່ອຍຊາບນະຄະ ອັນນີ້ຄືເປັນບົດປະພັນໂດຍກະວີນິລະນາມ ເຂົ້າໃຈວ່າຕັ້ງແຕ່ສະໄໝນະຄອນຊຽງທອງ ຍຸກຫຼັງຊ່ວງສະຕະວັດທີ 13 ເຖິງ 16 ນະຄະ. ທ່ານມະຫາສີລາ ວິລະວົງ ທ່ານໄດ້ແກະລໍຮອຍອັກຂະລະໃນໃບລານຂອງກະວີທ່ານນັ້ນ ແລ້ວກໍຊຳລະຈັດວັກຕອນໃຫ້ຄົນລຸ້ນຫຼັງເຂົ້າໃຈໄດ້ມາກຂຶ້ນນະຄະ. ຕໍ່ມາເອື້ອຍດວງເດືອນ ແລະ ຄະນະກໍໄດ້ຖອດຄວາມມາເປັນຮ້ອຍແກ້ວນະຄະ ແລ້ວກໍໃນທີ່ສຸດ ສຳນັກພິມສິລະປະວັດທະນະທຳ ໂດຍຄຸນສຸຈິດ ວົງເທດ ກໍຈັດໃຫ້ມີການແປສະບັບຂອງເອື້ອຍດວງເດືອນໃຫ້ເປັນພາສາໄທ ຕີພິມຄັ້ງແລກໃນປີ 2549 ເປັນໜັງສືເຫຼັ້ມໃຫຍ່ 500 ກວ່າໜ້ານະຄະ ແລ້ວກໍເປັນວັນນະກຳທີ່ມີຄຸນຄ່າທີ່ສຸດຂອງເອເຊຍອາຄະເນ. ອາດຈະຖາມຄຳຖາມແລກວ່າ ຖ້າຈະໃຫ້ພວກເຮົາຮຽກທ່ານນະຄະ ຂະໜານນາມວ່າທ່ານເປັນອະໄລເນີ້ຍ ຢາກຈະໃຫ້ເປັນອະໄລຄະ? ນັກກະວີ ເປັນນັກຂຽນ ຫຼືວ່າເປັນຢ່າງໃດ? ເຊີນເລີຍຄ່ະ ເຊີນປ້າດາລາກ່ອນຄ່ະ. ຂໍຄາລະວະທ່ານອາຈານສຸລັກ ສິວະລັກ ທີ່ເຄົາລົບນັບຖືຢ່າງຍິ່ງ ແລ້ວກະຂໍຮຽນສະບາຍດີຕໍ່ທຸກໆທ່ານ. ກະເປັນກຽດຢ່າງສູງທີ່ໄດ້ມາຮ່ວມໃນງານມື້ນີ້ເນາະ. ຄວາມຈິງຢາກມາຄາລະວະອວຍພອນວັນເກີດອາຈານ ແຕ່ບໍ່ຮູ້ວ່າຕ້ອງມາຢູ່ໃນງານທີ່ສຳຄັນຂະໜາດນີ້. ເຂົ້າໃກ້ ແລ້ວກະຄວາມຮູ້ສຶກກໍຄືວ່າ ອາຈານສຸລັກນີ້ເປັນບຸກຄະລາກອນທີ່ພວກເຮົານັບຖືທີ່ສຸດໃນປະເທດໄທ ກໍວ່າແມ່ນ ຮອງຈາກພໍ່ລົງມາເນາະ ເຮົາກໍນັບຖືເພິ່ນ ແລະ ເປັນກຽດທີ່ໄດ້ມີໂອກາດຮູ້ຈັກເພິ່ນ ແລ້ວກໍບໍ່ພຽງແຕ່ຮູ້ຈັກອາຈານຢ່າງດຽວ ແຕ່ຮູ້ຈັກທຸກຢ່າງທີ່ເພິ່ນເຮັດມາ ແລ້ວກະເພິ່ນໄດ້ຊ່ອຍພວກເຮົາກາຍເປັນບຸກຄົນທີ່ຫ່ວງໃຍນຳສັງຄົມຫຼາຍກວ່າເກົ່າ ຫຼາຍກວ່າທີ່ເຄີຍເຮັດມາແລ້ວ. ຫຼັງຈາກຮູ້ຈັກອາຈານແລ້ວແຮ່ງເຮັດຫຼາຍຂຶ້ນ ກໍເລີຍດີໃຈທີ່ໄດ້ມາໃນມື້ນີ້. ກໍຂໍສະແດງຄວາມນັບຖືເຄົາລົບຮັກຍິ່ງອາຈານສຸລັກ ສິວະລັກ ທີ່ເຮັດໃຫ້ພວກເຮົາໄດ້ມາໃນມື້ນີ້. ຖ້າບໍ່ມີອາຈານ ພວກເຮົາກໍຄືຊິໄປມາກຸງເທບ ວຽງຈັນນີ້ຍາກແດ່. ອັນນີ້ກໍ ມັນກໍຍາກ ແຕ່ວ່າເຮົາຕ້ອງມາ. ເປັນຫຍັງຈຶ່ງມາວ່າຊັ້ນ ກໍຄືເອື້ອຍໄດ້ເວົ້າວ່າເພິ່ນມີຄວາມໝາຍ ຄວາມສຳຄັນ ແລະ ມີຜົນປະໂຫຍດກໍແມ່ນຕໍ່ຊາດເຮົາ ຕໍ່ພຸດທະສາສະໜາ ຕໍ່ພວກເຮົາໃນສັງຄົມລາວ. ສະນັ້ນພວກເຮົາວ່າເຮັດຈັ່ງໃດກໍຕ້ອງໄດ້ມານົບໄຫວ້ເພິ່ນຈັກເທື່ອ ເພາະວ່າບໍ່ມາບໍ່ໄດ້ລະ ປີນີ້ກໍເຖົ້າແກ່ເຕີບລະຊັ້ນນະ ກໍເລີຍຕັດສິນໃຈມາ. ເພາະວ່າມັນຈະເປັນຈັ່ງໃດກໍຕາມວ່າຊັ້ນ ຂໍໃຫ້ໄດ້ມາໄດ້ຈັກເທື່ອ. ອັນນັ້ນມີຄວາມຮູ້ສຶກດີໃຈຫຼາຍ ອາຈານ ທີ່ໄດ້ມາໃນວັນນີ້ເຈົ້າ. ເນື່ອງຈາກຄຸນສຸລະສີເວົ້າເຖິງອາຈານສຸລັກ ຕອນທີ່ອາຈານຫຼົບໜີໄພການເມືອງເນາະ ໄປຢູ່ລາວ ກໍມີຕອນໜຶ່ງພວກເຮົາໂຊກດີ ທີ່ວ່າມີໂອກາດໄດ້ຕ້ອນຮັບອາຈານຢ່າງບໍ່ຄາດເຖິງ. ທີ່ຈິງມີຫຼາຍຄົນຊ່ວຍ ປ້າດາລາກໍເປັນຜູ້ໜຶ່ງທີ່ວ່າຊ່ອຍເອົາອາຈານໄປຫາ ເອົາອາຈານຈາກຫ້ອງການເພິ່ນໄປສົ່ງເຮືອນພວກເຮົາ. ພວກເຮົາລະຢູ່ໃນຄອບຄົວຂອງພໍ່ມະຫາສິລາ. ຕົກໃຈໝົດ ເຫັນອາຈານໄປ ຕົກໃຈວ່າເພິ່ນມາຫຍັງນີ້ ຊັ້ນ ກະເລີຍ ໂອ້ ຮູ້ເລື່ອງຮູ້ລາວ ແລ້ວກະຕິດຕໍ່ຜູ້ອື່ນ ໄດ້ມີ ດຣ. ຊຸເມັງນຳ ຊຸເມັງກະເປັນຜູ້ຊ່ອຍ ຫຼາຍຄົນ ແຈັກກີ້ ຊາຍົນ ຊ່ອຍເຫຼືອກັນ ແປວ່າມີກຸ່ມຄົນພວກໜຶ່ງທີ່ວ່າຮູ້ຈັກອາຈານສຸລັກ ແລ້ວກະມາຮ່ວມມືກັນວ່າເຮັດແນວໃດຊິກອບກູ້ເອົາເພິ່ນໄດ້ ຊິໃຫ້ເພິ່ນປອດໄພ. ສະນັ້ນປຶກສາຫາລືກັນ ແລ້ວກະມີຜູ້ໃຫຍ່ລາວ ທ່ານ ສີຊະນະ ສີສານ ເພິ່ນກະໃຫ້ການຊ່ວຍເຫຼືອ. ສະນັ້ນກະແປວ່າອາຈານສຸລັກບຸນຫຼາຍ ບຸນຫຼາຍເລີຍ ມີແຕ່ຜູ້ຊ່ອຍ ຜູ້ຊ່ອຍ ຜູ້ຊ່ອຍ ບໍ່ວ່າເງິນຄ່າປີ້ຍົນກະມີຜູ້ໃຫ້ ແລ້ວກະຜູ້ຕິດຕາມຊ່ວຍເຫຼືອກະມີສາມີຂ້າພະເຈົ້າຜູ້ໜຶ່ງ ແລ້ວກະແລ່ນວິ່ງເຕັ້ນທົ່ວໄປວ່າຊັ້ນ ເພື່ອຊ່ອຍອາຈານສຸລັກ. ພວກເຮົາກະຈື່ບໍ່ລືມ ແຕ່ວ່າໄດ້ຮັກສາເປັນຄວາມລັບເນາະ ຕອນນັ້ນເນາະ ພວກເຮົາຍັງຢ້ານຢູ່ເດ້ ບໍ່ກ້າເວົ້າ ບໍ່ກ້າເວົ້າໄປໃສ ເພາະວ່າຢ້ານຈະເປັນໂທດໄພແກ່ເພິ່ນເອງ ແກ່ພວກເຮົານຳຫັ້ນນະ. ຕໍ່ມາໄດ້ມີການເປີດເຜີຍໄດ້ແລ້ວ ພວກເຮົາກະ ໂອ້ ສະບາຍໃຈ ແລ້ວກະ ໂອ້ ອາຈານປອດໄພແລ້ວ ກະດີໃຈຫຼາຍເນາະ ເຈົ້າ. ອັນນັ້ນແມ່ນສິ່ງທີ່ພວກເຮົາຢາກເວົ້າໃນມື້ນີ້ເນາະ. ຜ່ານມາແລ້ວ ອາຈານປອດໄພແລ້ວເນາະ ຂ້ານ້ອຍເນາະ ເຈົ້າ. คิดอย่างไร อะไรเป็นแรงบันดาลใจทำให้ทำงานวรรณกรรมคะ ตั้ງแต่เริ่มแรก แล้วสถานการณ์ในช่วงເວລາ ຊ່ວງແລກໆນັ້ນເປັນຢ່າງໄລໃນປະເທດລາວ ຄ່ະ? ເປັນຄຳຖາມປົກກະຕິເນາະ ໃນເວລາເຮົາພົບຜູ້ໃດຜູ້ໜຶ່ງ ເຮົາກະຢາກຮູ້ວ່າມາເຮັດວຽກນີ້ໄດ້ຈັ່ງໃດ. ຕາມທຳມະດາກະເກີດໃນຄອບຄົວຂອງພໍ່ເພິ່ນກະເປັນຄົນທີ່ສົນໃຈໃນການຄົ້ນຄວ້າ ການສຶກສາຂອງເພິ່ນກະໄປຈາກໄທພີ້ແຫຼະ ເປັນຄົນທີ່ຢູ່ໃນແວດວົງຂອງກອງໜັງສືຈຳນວນໜຶ່ງ. ສຳລັບຢູ່ເມືອງໄທອາດຈະຖືວ່າບໍ່ຫຼາຍ ແຕ່ສຳລັບຢູ່ບ້ານເຮົານີ້ ພໍ່ເພິ່ນມີໜັງສືຢູ່ສອງສາມຕູ້ນີ້ ຖືວ່າຫຼາຍມະຫາສານ. ຜູ້ໃດມາເຫັນກະທ້ວງໂລດວ່າມີປຶ້ມຫຼາຍ. ເຮົາກະຢູ່ໃນຫັ້ນແຫຼະ ເຮົາກະອ່ານ ເປັນຄົນມັກອ່ານມາແຕ່ຍັງນ້ອຍ. ແລ້ວຂໍບອກເລີຍວ່າ ເລີ່ມແລກແມ່ນຮຽນໜັງສືຢູ່ເມືອງໄທເອງ ຮຽນ ປ.1 ປ.2 ຢູ່ເມືອງໄທ ກະເລີຍອ່ານໜັງສືໄທໄດ້ແຕ່ຍັງນ້ອຍ ເປັນໂຊກດີ ເພາະວ່າຢູ່ໃນເມືອງລາວເວລານັ້ນມັນບໍ່ມີໜັງສືທີ່ເປັນພາສາລາວ ທີ່ເປັນໜັງສືເນາະ ຍົກເວັ້ນມັນມີແຕ່ໃບລານ ຊຶ່ງເຮົາຍັງອ່ານບໍ່ໄດ້ຕອນນັ້ນ. ເຮົາກະເລີຍໄດ້ຄວາມຮູ້ຍ້ອນພາສາໄທໃນເບື້ອງຕົ້ນ ເປັນຄົນທີ່ມັກອ່ານ ແລະ ນອກຈາກອ່ານໜັງສືທີ່ເຮົາເປັນເຫຼັ້ມເປັນເຫຼັ້ມໃຫ້ອ່ານແລ້ວ ຍັງມາໄດ້ອ່ານລາຍມືຂອງພໍ່ທີ່ຂຽນໄວ້ແຕ່ລະວັນ ເພິ່ນຂຽນໄວ້ໜ້າໂຕະ ເຮົາກະໄປມາອ່ານ ກະເປັນການອ່ານພາສາລາວ ເພາະວ່າພໍ່ເພິ່ນຂຽນທັງພາສາລາວທັງພາສາໄທ ກະອ່ານໄດ້ໝົດ. ເລີ່ມຕົ້ນຈາກການອ່ານບັກຫຼາຍໆ ແລ້ວກະເລີ່ມຕົ້ນຈາກວັນນະຄະດີພາສາໄທ ກະຮູ້ໝົດແຫຼະ ເລີ່ມຕົ້ນຈາກ ພົດຈະມານ ສະຫວ່າງວົງເອີຍ ອ່ານຂອງນ້ອຍ ສາລານຸເຄາະ ອ່ານຂອງສຸພາ ເທວະກຸນ ຫຍັງພວກນີ້ອ່ານມາໝົດເນາະ. ສະນັ້ນຫຼັງຈາກອ່ານແລ້ວລະ ມັນມີຄວາມຮູ້ສຶກວ່າຢາກບອກ ຖາມວ່າເປັນຫຍັງຈຶ່ງຂຽນຫັ້ນນະ ຢາກບອກແກ່ຄົນອື່ນ ຢາກໃຫ້ຄົນອື່ນໄດ້ອ່ານ ຢາກຂຽນເປັນພາສາລາວໃຫ້ຄົນອື່ນໄດ້ອ່ານ ເພາະວ່າບາງຄົນກະອ່ານພາສາໄທບໍ່ທັນໄດ້ ບາງຄົນກະບໍ່ທັນມີໜັງສື ສະໄໝນັ້ນໜັງສືໄທກະຍັງອຶດຢາກເດ້ ຈະມີແຕ່ຢູ່ເຮືອນມະຫາສິລານີ້ແຫຼະຫຼາຍ ກະເລີຍໄດ້ອ່ານຊັ້ນນະ ກະເລີຍຂຽນ. ການຂຽນນີ້ເລີ່ມຕົ້ນນີ້ ເຮົາມີຄວາມຮູ້ສຶກວ່າເຮົາຂຽນເພື່ອຢາກອອກຄວາມຄິດຄວາມເຫັນ ລະບາຍອອກໄປເປັນເລື່ອງສັ້ນໆ ເລື່ອງເລັກໆນ້ອຍໆ ໄປລົງໃນໜັງສືພິມລາຍວັນ ກະອາຍໆ ສົ່ງເຂົາໃຫ້ເຂົາ ແລ້ວກະແລ່ນໜີ ບໍ່ໃຫ້ເຂົາຮູ້ວ່າແມ່ນໃຜ. ພໍ່ກະບໍ່ໄດ້ບອກ ບໍ່ໄດ້ບອກໃຫ້ພໍ່ຮູ້ເທື່ອ ເພາະວ່າພໍ່ເພິ່ນຈະເປັນຄົນທີ່ດູແລໜັງສືທີ່ເກົ່າແກ່ ແລ້ວເຮົານີ້ສົນໃຈຢາກຂຽນເລື່ອງສະໄໝໃໝ່ ມັນຄົນລະເລື່ອງກັນເລີຍ ພໍ່ເພິ່ນກະບໍ່ໄດ້ຮູ້ວ່າເຮົາຂຽນ. ສະນັ້ນຫັ້ນ ການຂຽນຂອງເຮົາມັນກະເລີ່ມຈາກແວດວົງຂອງນັກຮຽນນັກສຶກສາທີ່ເຮົາສອນ. ເຮົາຈະເປັນຄົນທີ່ມີນິໄສຢາກຟັງເລື່ອງຂອງຄົນນັ້ນ ຢາກຟັງເລື່ອງຂອງຄົນນີ້ ເປັນຄົນມັກໃຫ້ຄົນເວົ້າໃຫ້ຟັງ ຄົນນິນທາກັນເຮົາກະມັກໄປຟັງ. ເລີ່ມມາຄຶດ ເປັນຄົນມັກຄຶດ ເປັນຄົນຄຶດຫຼາຍມາແຕ່ນ້ອຍໆພຸ້ນແຫຼະ ຄຶດແທ້ຄຶດວ່າ ເຫັນຫຍັງໜ້ອຍໜຶ່ງກະເອົາໄປຄຶດ ເອົາໄປສົມມຸດ ເອົາໄປສົມມຸດ ເອະ ຄັນແມ່ນເຮົາເດ ເປັນຈັ່ງຊັ້ນຊິເປັນຈັ່ງໃດ? ມັນກະເລີຍເກີດເປັນຂະບວນການຄຶດ ຊຶ່ງເລື່ອງທີ່ຂຽນອອກມານີ້ເປັນເລື່ອງຄົນອື່ນ ບໍ່ເຄີຍເອົາເລື່ອງຂອງຕົວເອງໄປຂຽນ ຂຽນແບບເອົາຊີວິດຂອງຄົນນັ້ນຄົນນີ້ມາຂຽນ. ການທີ່ຂຽນນີ້ກະເພື່ອຢາກໃຫ້ບົດຮຽນແກ່ຄົນອື່ນອ່ານ ອ່ານແລ້ວໃຫ້ຮູ້ວ່າ ເອີ ເຮົາຕ້ອງມີທາງອອກແບບນີ້ ເຮົາຕ້ອງມີທາງອອກແບບນີ້. ເລື່ອງທີ່ຂຽນທຳອິດເປັນເລື່ອງທີ່ກ່ຽວກັບຄວາມຮັກ ເປັນເລື່ອງທີ່ກ່ຽວກັບຄວາມຮັກລະຫວ່າງຜູ້ຍິງກັບຜູ້ຊາຍ ວ່າຜູ້ຊາຍໃນສະໄໝນັ້ນເຂົາຈະຖືວ່າຜູ້ຍິງນີ້ເໝືອນດອກໄມ້ ຫ້ຜູ້ຍິງເປັນຄົນເໝືອນດອກໄມ້ ເປັນສິ່ງປະດັບປະດາ ບໍ່ມີຄວາມໝາຍຫຍັງ. ໃນເວລານັ້ນບໍ່ທັນໄດ້ຮູ້ເລື່ອງເຈນເດີ ບໍ່ໄດ້ເຂົ້າໃຈຫຍັງເທື່ອດອກ ອາຍຸ 19 ປີ ເປັນສາວແລ້ວເດ້ ເປັນສາວແລ້ວ ກະຮູ້ ກະເຫັນຕົວຢ່າງຂອງການຜູ້ບ່າວຜູ້ສາວເຂົາເຈົ້າມັກກັນ ແລ້ວຜູ້ບ່າວມັກຈະຖືວ່າຜູ້ຍິງບາງຄົນປະພຶດຕົວເປັນດອກໄມ້ ແຕ່ເຮົາເຫັນວ່າ ເອະ ຜູ້ຍິງບໍ່ຄວນຈະປະພຶດຕົວເປັນດອກໄມ້ ເຮົາກໍເລີຍຂຽນເລື່ອງວ່າ ນາລີດັ່ງດອກໄມ້ແທ້ຫຼື ຫັ້ນນະ ຂຽນໜ້ອຍໜຶ່ງ ເລີ່ມຕົ້ນຈາກງ່າຍໆເນາະ ແລ້ວກໍເລີຍກາຍເປັນຂຽນນະວະນິຍາຍ ຂຽນເລື່ອງສັ້ນເລື່ອງຫຍັງມາ. ຕໍ່ມາໃນ 1972 72 ນີ້ ພໍ່ເພິ່ນບຳນານແລ້ວ ພໍ່ບຳນານແລ້ວ ເພິ່ນກໍຢູ່ບ້ານ ຂຽນໜັງສືໄປລົງໜັງສືພິມແຫ່ງນັ້ນແຫ່ງນີ້ ເພິ່ນຂຽນໄປລົງຫຼາຍໆບ່ອນ ເຮົາກໍເລີຍມີຄວາມຄິດວ່າ ເອະ ພໍ່ນີ້ຂຽນໜັງສືໄດ້ຫຼາຍປານນີ້ ແຕ່ລະວັນເພິ່ນຊິຂຽນ ຂຽນ ຂຽນ ແລ້ວສົ່ງໄປສອງສາມໜັງສືພິມເພິ່ນລົງ ເພິ່ນກໍໄດ້ເງິນຫັ້ນແຫຼະ. ເຮົາກໍເລີຍມາຄິດວ່າ ເອະ ໃນເມື່ອຂຽນໄປລົງໜັງສືພິມຄົນອື່ນໄດ້ ເປັນຫຍັງເຮົາບໍ່ເຮັດໜັງສືພິມໃຫ້ຂອງເຮົາເອງ? ເພາະວ່າໃນເວລານັ້ນຫັ້ນ ດວງເດືອນນີ້ກໍເລີ່ມຂຽນແລ້ວ ແລ້ວກໍມີນ້ອງຊາຍອີກຄົນໜຶ່ງຂຽນ ແລ້ວເຮົາກໍຂຽນ ມັນມີສີ່ຄົນລະຢູ່ໃນຄອບຄົວນີ້ເປັນນັກຂຽນ ເອົາໄປລົງໃຫ້ຄົນອື່ນ ເອົາໄປໃຫ້ຄົນອື່ນ ຫຼາຍໆໜັງສືພິມ ແລະ ທຸກໆໜັງສືພິມຢູ່ວຽງຈັນ ເຮົາຈະຂຽນໄປລົງໝົດ ກໍເລີຍມີຄວາມຄິດວ່າ ເຮົາຕ້ອງຕັ້ງໜັງສືພິມຂອງເຮົາເອງ ເພື່ອສ້າງເວທີໃຫ້ເຮົາເອງ ສ້າງເວທີໃຫ້ພໍ່ໄດ້ຂຽນອອກໄປ ຄວາມຄິດຄວາມເຫັນຂອງເພິ່ນ ແລ້ວກໍສ້າງເວທີໃຫ້ພວກເຮົາ ຊຶ່ງເຮົາກໍຂຽນທັງກາບກອນ ຂຽນທັງນະວະນິຍາຍ ເລື່ອງສັ້ນ ເລື່ອງຍາວ ແລ້ວກໍບົດຄວາມຕ່າງໆ ກໍມີພໍ່. ສຳລັບເລື່ອງກ່ຽວກັບວັນນະຄະດີບູຮານ ເລື່ອງວິເຄາະວິຈານຕ່າງໆ ແມ່ນພໍ່ເປັນຄົນຂຽນ ເລື່ອງປະເພນີເອີຍ ຮີດ 12 ເອີຍ ແມ່ນພໍ່ເປັນຄົນຂຽນ. ສ່ວນພວກເຮົາກໍຫຼິ້ນເລື່ອງສະໄໝໃໝ່ ເປັນວັນນະຄະດີຮ່ວມສະໄໝ ກາຍເປັນໜັງສືພິມຂອງຄອບຄົວກໍວ່າແມ່ນ ແຕ່ວ່າພໍ່ເພິ່ນບໍ່ເຄີຍໃຫ້ເຮົາເຮັດແຕ່ສຳລັບເຮົາເອງ. ເຮົາສ້າງເວທີອັນນີ້ບໍ່ແມ່ນສຳລັບເຮົາຄົນດຽວ ເຮົາກໍເປີດເວທີໃຫ້ມີການລະດົມໃຫ້ຄົນຂຽນບົດມາ. ຄັນຊິເວົ້າແລ້ວກໍເວລານັ້ນເປັນວາລະສານສະບັບດຽວຢູ່ເມືອງລາວທີ່ວ່າຮັບເລື່ອງຈາກທາງນອກ ທຸກຄົນມີສິດຂຽນມາ ແລ້ວເຮົາກໍໃຫ້ຄ່າປະກາດເຂົາ ແລ້ວມີການກວດສອບ ໃຫ້ລາງວັນເລື່ອງສັ້ນເລື່ອງຫຍັງ ຈັດກິດຈະກຳເລື້ອຍໆ ກໍເປັນເວລາຫຼາຍປີທີ່ເຮັດນຳກັນເນາະ. ທັງທີ່ດວງເດືອນຢູ່ເມືອງຝຣັ່ງຮຽນໜັງສືຢູ່ ກໍສົ່ງບົດມາລົງ ພວກເຮົາກໍເຮັດກັນແບບນັ້ນ ເປັນໜັງສືພິມຄອບຄົວ ແຕ່ວ່າເປັນເວທີໃຫ້ແກ່ນັກຂຽນໝົດທຸກຄົນ. ແລ້ວກໍເປີດເວທີໃຫ້ພໍ່ຫັ້ນແຫຼະ ເພາະວ່າເຫັນເພິ່ນມັກຂຽນ ແລະ ຢາກໃຫ້ເພິ່ນມີເລື່ອງລົງເລື້ອຍໆ ແລະ ທຸກຄົນກໍຮູ້ຈັກເພິ່ນຫຼາຍຂຶ້ນຈາກວາລະສານ ເພາະວ່າມັນໄປທົ່ວປະເທດເດ້. ກໍເຮັດໃຫ້ພວກເຮົາໄດ້ຮັບກຽດ ໄດ້ຮັບຊື່ສຽງວ່າເປັນນັກຂຽນໄດ້ ເພາະວ່າຂຽນເລື້ອຍໆ. ເຈົ້າ ເຈົ້າ ຂອບໃຈ. ຈັ່ງຊັ້ນເຊີນ. ເພາະວ່າຂ້າພະເຈົ້າມີຕົວຢ່າງທີ່ດີໃນຄອບຄົວ ເຫັນພໍ່ຂຽນແລ້ວບໍ່ແລ້ວ ມາເຫັນເອື້ອຍຂຽນ ເຊິ່ງເພິ່ນ ຕົວຈິງເພິ່ນເປັນອາຈານສອນ ເປັນຄູປະຖົມ. ຂ້າພະເຈົ້າຮຽນປະຖົມ ຮຽນນຳເພິ່ນເດ້ ເພິ່ນເປັນຄູຢູ່ໂຮງຮຽນເລີຍ ແຕ່ວ່າບໍ່ທັນແມ່ນເປັນຕົວຢ່າງໃນການຂຽນເທື່ອ ເພາະວ່າພວກເຮົາຍັງຮຽນພາສາຝຣັ່ງຢູ່ເວລານັ້ນ. ຕິດປາກນິດໜຶ່ງຄ່ະ. ເຈົ້າ ບໍ່ໄດ້ເວົ້າ ບໍ່ໄດ້ຮຽນພາສາລາວນຳກັນເດ້ ເພິ່ນກໍສອນຄວາມຝຣັ່ງໃຫ້ພວກຂ້າພະເຈົ້າ ບໍ່ໄດ້ຮຽນພາສາລາວນຳເພິ່ນ. ມາຮຽນກໍເຫັນພໍ່ຂຽນພາສາລາວ ກໍໄປລັກອ່ານຄືກັນ ເພາະວ່າ ຄືວ່າເປັນແບບຢ່າງ ຈົນມາຮອດເພິ່ນ ຂ້າພະເຈົ້າຮຽນຢູ່ ມ.ປາຍ ມ.ປາຍກໍເລີ່ມຂຽນ ເພາະວ່າຂັດກ່າຍລາຍມືໃຫ້ເພິ່ນ ເພິ່ນນັ້ນຂຽນນິຍາຍຊິໄປລົງໜັງສືພິມ ເຂົາອ່ານບໍ່ອອກ ຕົວໜັງສືເພິ່ນ ເພິ່ນຂຽນນັ້ນນະ ຫວັດຫຼາຍ. ຂ້າພະເຈົ້າກໍໄດ້ໄປກ່າຍຄືນໃຫ້ງາມ ກ່າຍໄປກ່າຍມາກໍ ຫ້ວຍ ເພິ່ນກໍຂຽນມ່ວນຕົວະແບບນີ້ວ່າຊັ້ນ ເຮົາກໍຢາກລອງຂຽນເບິ່ງກ່ອນນາວ່າຊັ້ນ. ສະໄໝໄປຮຽນຢູ່ວິທະຍາໄລຄູດົງໂດກ ເຮົາກໍໄດ້ອ່ານໜັງສືພິມຕ່າງໆ ທັງໜັງສືລາວ ແລ້ວກໍໜັງສືໄທພ້ອມກັນ ແລ້ວກໍການທີ່ເຮົາຢາກຮຽນຫັ້ນນະ ເຮົາກໍໄດ້ເລີ່ມຂຽນ ແລ້ວກໍເຫັນວ່າມີຄົນສົນໃຈເດ້. ຂ້າພະເຈົ້ານີ້ເອີ້ນວ່າເປັນຜູ້ທີ່ວ່າໄດ້ຮັບຄ່າປາກການະ ທັນທີ ສູງທັນທີ ເພາະວ່າຮຽນແບບເພິ່ນເດ້. ເຮົາໄປລົງໜັງສືພິມນີ້ໄດ້ເງິນມາຊ່ອຍຄອບຄົວ ໄດ້ເງິນເອີ້ນວ່າຄ່າເຂົ້າກໍວ່າໄດ້ ຄ່າເຂົ້າ ຊື້ເຂົ້າເປັນໄຖ່ໃຫຍ່ມາລ້ຽງຄອບຄົວ ມີຄວາມພາກພູມໃຈທີ່ສຸດ. ໝົດເດືອນມາໄປຮັບເງິນຄ່າປາກກາ ໂອ້ ບໍ່ມີໃຜເຄີຍມີ ຕອນນັ້ນເພິ່ນໄປຮຽນຕ່າງປະເທດເນາະ ແລ້ວຂ້າພະເຈົ້າກໍມີລາຍຮັບຈາກເລື່ອງຍາວເລື່ອງທຳອິດທີ່ຂຽນ ຊື່ເລື່ອງ ເລື່ອງດົງດອກຮັກເນາະ ຮົ້ວດອກຮັກ ຮົ້ວດອກຮັກ ເພາະວ່າຂຽນຢູ່ວິທະຍາໄລຄູດົງໂດກ. ຂ້າພະເຈົ້າໃຫຍ່ຂຶ້ນກໍເຫັນວ່າເດັກນ້ອຍລາວບໍ່ມີໜັງສືອ່ານນະ ເຫັນວ່າຄວາມຕ້ອງການທີ່ວ່າເດັກນ້ອຍຢາກອ່ານໜັງສືມັນມີຫຼາຍຂຶ້ນ ແລ້ວພວກເຮົາກໍມາເຮັດວຽກຊ່ອຍກັບພໍ່ ຊ່ອຍກັບເອື້ອຍ ເປັນສຳນັກພິມ ແລ້ວກໍເຫັນວ່າມີກິດຈະກຳຊ່ອຍເຫຼືອເດັກນ້ອຍ ພວກເຮົາກໍໄດ້ຕັ້ງຂຶ້ນ. ອັນນີ້ ອັນແມ່ນພາຍຫຼັງວ່າເປັນຫຍັງຈຶ່ງຕ້ອງຂຽນໜັງສືຫຼາຍໆຫັ້ນນະ ແລ້ວກໍເຫັນວ່າ ຄວາມຈິງເຮົາກໍເຫັນວ່າການອ່ານໜັງສືຄືຊິເປັນທາງສ້າງອະນາຄົດໃຫ້ເດັກນ້ອຍ ເຮົາກໍເລີຍບຸກບືນຂຽນ ເພາະວ່າເຮົາກໍບໍ່ມີຄວາມຮູ້ແທ້ຈິງດອກທີ່ວ່າໃນການຂຽນ ແຕ່ວ່າຕັ້ງໃຈເອົາ ແລ້ວກໍຕັ້ງຂຽນໜັງສື ແລ້ວກໍໄດ້ຕົວຢ່າງມາຫຼາຍຈາກບ່ອນ ຈາກຫຼາຍບ່ອນ ເຮົາກໍມາຕັ້ງຕົ້ນຂຽນໃຫ້ເດັກນ້ອຍໄດ້ອ່ານຕໍ່ໄປ. ສຳນັກພິມດອກເກດເຮົາເກີດຂຶ້ນພາຍຫຼັງປະເທດຊາດໄດ້ຮັບການປົດປ່ອຍແລ້ວໃນປີ 2000. ແຕ່ກ່ອນເຮົາຂຽນແຕ່ໄປລົງໜັງສືພິມຕ່າງໆ ແຕ່ວ່າບໍ່ມີເວທີເປັນຂອງຕົວເອງ ເຮົາກໍເລີຍມາຕັ້ງສຳນັກພິມ ເພາະວ່າເຮົາຄິດວ່າເອື້ອຍດາລາເປັນຜູ້ຊຸກຍູ້ ເພາະວ່າພວກເຮົາມີລູກສາວໄປຮຽນວິຊາການເລື່ອງອອກແບບສິ່ງພິມໃນຕ່າງປະເທດ ກັບມາເຮົາກໍເລີຍມາເຕົ້າໂຮມກັນ ຕັ້ງສຳນັກພິມດອກເກດວ່າ ເຮົາຊິຂຽນໜັງສືຫຍັງ ເຮົາເອົາພິມເລື່ອງຂອງເຮົາເອງ ພິມຂອງຜູ້ອື່ນ ພິມຕົວຢ່າງໃຫ້ເປັນສຳນັກພິມແລກທີ່ເປັນສຳນັກພິມທຳອິດ ທີ່ເຮົາໃຫ້ຄ່າປາກກາແກ່ນັກຂຽນ ສົມກັບລາຄາທີ່ເຂົາຂຽນມາ ເຮົາໃຫ້ສູງເດ້ ເຮົາໃຫ້ຄຸນຄ່າການຂຽນ ຢາກໃຫ້ຄົນເຫັນວ່າ ໜັງສືມັນມີຄຸນຄ່າ ເຂົາຕ້ອງໄດ້ຮັບລາງວັນ. ສະນັ້ນນັກຂຽນລາວຈຶ່ງ ຊິວ່າຈັ່ງໃດ ມາຮອດປັດຈຸບັນພວກເຮົາກໍຕ້ອງໄດ້ຕໍ່ສູ້ເລື່ອງນີ້ຢູ່ ຍັງເຮັດເລື່ອງນີ້ຢູ່ ເພື່ອໃຫ້ນັກຂຽນໄດ້ຮັບການຕອບແທນຈາກສັງຄົມ ແຕ່ວ່າກໍເປັນເລື່ອງຍັງຕໍ່ສູ້ຕໍ່ໄປເນາະ ຍັງຕໍ່ສູ້ໄປເລື້ອຍໆ ຍັງບໍ່ສິ້ນສຸດເທື່ອ ຈົນເທົ່າທຸກວັນນີ້ກໍຍັງເຮັດຢູ່. ເວລານະ ປະເທດຊາດປົດປ່ອຍເປັນລະບອບໃໝ່ ພວກເຮົາກໍຖືກລະດົມ ຖືກຂົນຂວາຍໃຫ້ເຂົ້າໄປທຳງານຊ່ວຍລັດຖະບານ. ທຸກຄົນກໍທຳງານຊ່ວຍລັດຖະບານ. ເຮົາກໍທຳງານທັງເລື່ອງວັນນະຄະດີຕໍ່ມາເນາະ ຢູ່ກະຊວງວັດທະນະທຳ ແຕ່ສ່ວນຫຼາຍກໍທຳວັນນະຄະດີຮ່ວມສະໄໝ. ທີນີ້ມີວັນໜຶ່ງກໍມັນເປັນທົດສະວັດວັດທະນະທຳຂອງຢູເນສໂກເຂົາ ເຂົາກໍຢາກໃຫ້ແຕ່ລະປະເທດນີ້ດູແລປົກປັກຮັກສາເລື່ອງວັດທະນະທຳທີ່ເປັນຮາກເຫງົ້າຂອງເຮົາ. ຕ້ອງກ່າວເຖິງທ່ານອາຈານອິຊິອິຈາກປະເທດຍີ່ປຸ່ນ ທີ່ເປັນຄົນໄປປຸກສ້າງຄວາມສົນໃຈໃຫ້ພວກເຮົາ ວ່າໃນທົດສະວັດວັດທະນະທຳຂອງຢູເນສໂກນີ້ ຄົນລາວຢາກເຮັດຫຍັງ ຄົນລາວຢາກດູແລເລື່ອງໃດເປັນສຳຄັນ. ເພິ່ນກໍໄປປຶກສາຫາລືກັບທາງກະຊວງຫັ້ນແຫຼະ ແລ້ວກະຕອນນັ້ນລຸງເດືອນກໍຢູ່ສະຖາບັນນຳກັນ ກະທາງກະຊວງກໍເຫັນດີວ່າ ອາຈານອິຊິເປັນຄົນບອກມາວ່າ ຢູ່ລາວນີ້ມີໜັງສືໃບລານຫຼາຍນະ. ທີ່ຈິງອາຈານອິຊິໄປວຽງຈັນປີ 1987 ຕັ້ງໃຈວ່າຈະໄປພົບກັບມະຫາສິລາ ເພິ່ນຮູ້ຈັກກັນສະໄໝໄປປະຊຸມພຸດທະສາສະໜາຢູ່ຊຽງໃໝ່ 2500 ເນາະ. ອາຈານຕັ້ງໃຈໄປວຽງຈັນຈະໄປຫາມະຫາສິລາ ແຕ່ພໍດີໄປເຖິງ ພໍດີເພິ່ນເສຍແລ້ວ ກໍເລີຍດີໃຈທີ່ໄດ້ພົບລູກສາວ. ສະນັ້ນກະຊວງກໍເລີຍດຳລິວ່າ ໂອເຄ ອາຈານອິຊິມາແນະນຳໃຫ້ດູແລເລື່ອງໃບລານ ເພາະວ່າຮູ້ວ່າມີໃບລານຫຼາຍຢູ່ໃນລາວ ແລ້ວປັດຈຸບັນນີ້ບໍ່ຄ່ອຍມີໃຜດູແລ ຫັນໄປສູ່ການສຶກສາແບບສະໄໝໃໝ່ ຈັດກິດຈະກຳທີ່ວ່າຈັດໂຄງການໃບລານຂຶ້ນມາໃຫ້ມີການສຳມະນາ ສຳມະນາທົ່ວປະເທດ ຈັດສຳມະນາຂຶ້ນແລ້ວ ແລ້ວຫຼັງຈາກນັ້ນທາງກະຊວງກໍເລີຍໄດ້ແຕ່ງຕັ້ງໃຫ້ຂ້າພະເຈົ້າເປັນຫົວໜ້າໂຄງການ. ຈຸດປະສົງນະ ເບື້ອງຕົ້ນກໍພຽງແຕ່ວ່າຢາກດູແລວ່າມັນມີໜັງສືໃບລານຫຼາຍເທົ່າໃດ ມັນມີເລື່ອງຫຍັງແດ່ ກໍເລີຍໃຊ້ຊື່ໂຄງການວ່າເປັນໂຄງການຂຶ້ນບັນຊີໃບລານໃນຫົກແຂວງສາກ່ອນ ເປັນເລີ່ມຕົ້ນ. ອັນນີ້ເປັນທຶນທີ່ຊ່ວຍເຫຼືອຈາກມູນນິທິໂຕໂຍຕ້າ ເຂົາເຈົ້າກໍຊ່ວຍຢູ່ 6 ປີ ກໍໄດ້ຂຶ້ນບັນຊີໃບລານ. ຕໍ່ມາກໍການຂຶ້ນບັນຊີໃບລານນັ້ນໝາຍຄວາມວ່າ ທີ່ຈິງກໍຕ້ອງເອີ່ຍເຖິງທາງຝັ່ງໄທອີກຄືກັນ ເພາະວ່າພວກເຮົາເຮັດວຽກຮ່ວມກັນມາຕະຫຼອດ. ພວກຂ້າພະເຈົ້າເປັນນັກວິຊາການທີ່ເຮັດວຽກ ແລະ ຮ່ວມກັນທຸກຢ່າງເລີຍ ກໍໄດ້ຮັບການຊ່ວຍເຫຼືອຈາກທາງຊຽງໃໝ່ ຕ້ອງເອີ່ຍນາມເພິ່ນເນາະ. ທ່ານອາຈານ ໝ່ອມ ລຸດຈະຍາ ອາພາກອນ ເພິ່ນຢູ່ຊຽງໃໝ່ເວລານັ້ນ ແລ້ວກະອາຈານ ສົມໝາຍ ເປຣມຈິດ ເປັນນັກຊ່ຽວຊານທີ່ວ່າອ່ານໃບລາວ ພາສາລາວໄດ້ ໂຕທຳໄດ້ ແລ້ວກະທຳລ້ານນາກະໄດ້ ທຳລ້ານຊ້າງກະໄດ້ ສອງໂຕທຳນີ້ມັນຢາກຄ້າຍໆກັນ. ກະພວກເຮົາກະຮ່ວມມືກັນ ແລ້ວກະທາງມູນນິທິໂຕໂຍຕ້າ ໃຫ້ອາຈານ ສົມໝາຍ ເປຣມຈິດ ນີ້ໄປເປັນໂຄຊຂ້າພະເຈົ້າ ເພາະວ່າຂ້າພະເຈົ້າບໍ່ໄດ້ເປັນນັກບວດ ບໍ່ໄດ້ຮູ້ເລື່ອງໂຕທຳເລີຍ. ຂໍແຕ່ວ່າມີຊື່ເປັນລູກສາວຂອງມະຫາສິລາ ເພິ່ນກະມີຄວາມເຊື່ອໃຈ ກະເລີຍໄດ້ອາຈານ ສົມໝາຍນີ້ແຫຼະ ໄປເປັນໂຄຊໃຫ້ ໄປດູແລ ໄປແນະນຳ ໄປຕັ້ງເວີກຊັອບຂຶ້ນ ແລ້ວກະຄຸຍກັບຄູບາຈາກທົ່ວປະເທດ ປຶກສາຫາລືກັບຄູບາແຕ່ລະວັດແຕ່ລະແຂວງ ມີໜັງສືໃບລານບໍ່ ເຮົາຈະໄປດູແລ ພາກັນໄປດູແລ ໄປຂຶ້ນບັນຊີ ໄປທຳຄວາມສະອາດຂອງໜັງສືຫັ້ນ ເພາະວ່ານັບຈາກການປົດປ່ອຍມາ ນັບແຕ່ລະບອບເກົ່າພຸ້ນແຫຼະ ບໍ່ຄ່ອຍໄດ້ດູແລເລື່ອງໜັງສື ເພາະວ່າພະສົງກະຫັນໄປຮຽນແບບໃໝ່ ກະເລີຍກັບໄປຫາຮາກເຫງົ້າຂອງຕົວເອງ ວ່າວັດທະນະທຳໃບລານເປັນວັດທະນະທຳທີ່ມີຄຸນຄ່າມະຫາສານ ເພາະວ່າຢູ່ໃນຫັ້ນມັນຈາລຶກຂຽນໄວ້ ມີແຕ່ເລື່ອງວັນນະຄະດີຕ່າງໆ ທີ່ບັນດາທ່ານເວົ້າເຖິງມາ ເລື່ອງທ້າວຮຸ່ງທ້າວເຈືອງ ທີ່ອາຈານ ສຸລັກ ເວົ້າເນັ້ນເຖິງຢູ່ໃນບົດຂອງເພິ່ນ ໃນສິລະປະວັດທະນະທຳ ພວກເຮົາເອົາລົງພິມໃນໜັງສືຂອງພໍ່ຜູ້ຂ້າ ຊີວິດຜູ້ຂ້າ ມັນເປັນວັນນະຄະດີທີ່ສຳຄັນ ທີ່ຢູ່ໃນໜັງສືໃບລານທັງໝົດເລີຍ ເພາະສະນັ້ນເຮົາຕ້ອງດູແລເລື່ອງໃບລານໃຫ້ດີ ກະເລີຍເກີດໂຄງການນີ້ຂຶ້ນ. ແລ້ວຫຼັງຈາກນັ້ນລະ ທາງລັດຖະບານເຢຍລະມັນກະເຫັນດີເຫັນງາມ ເຫັນພວກເຮົາເຮັດວຽກໄດ້ດີ ເຂົ້າມາຊ່ອຍອີກ ລວມແລ້ວເຮົາເຮັດວຽກງານກ່ຽວກັບໃບລານເປັນເວລາ 16 ປີເຕັມໆ ທີ່ໄປເດີນທາງໄປທຸກແຂວງ ໄປເວົ້ານຳປະຊາຊົນ ຖາມວ່າເຮົາເຮັດຫຍັງແດ່ຫັ້ນນະ ກະຄືເຮັດທຸກຢ່າງເພື່ອໃຫ້ປະຊາຊົນເຂົ້າໃຈວ່າວັດທະນະທຳຂອງເຮົາທີ່ເປັນຮາກເຫງົ້າຂອງເຮົາ ເຮົາຄວນພາກພູມໃຈ ເຮົາບໍ່ຄວນປະຖິ້ມກອງໄວ້ກັບຂີ້ຝຸ່ນ ບາງຄົນເອົາແຂວນໄວ້ເທິງເພດານ ຖືກແດດສ່ອງເສຍຫາຍ ເຮົາກະໄປດູແລ ແຕ່ວ່າກະເປັນເວລາຫຼາຍສິບປີຜ່ານມາແລ້ວ ເຮັດຈົນເຖິງ 2004 ເນາະ ແລ້ວກະເຮັດຮ່ວມມືກັບຫຼາຍປະເທດ ມີການຈັດກອງປະຊຸມ ອາຈານທາງຝັ່ງໄທນີ້ກະໄປແລກປ່ຽນກັນ ດູແລແລກປ່ຽນກັນຫຼາຍ ແລ້ວກະມີອັນນ່າ ສຸດທ້າຍມາໂຄງການໃບລານນີ້ ດຽວນີ້ຫັ້ນຢູ່ຫໍສະໝຸດແຫ່ງຊາດ ຖ້າວ່າບັນດາທ່ານໄດ້ໄປເຫັນ ໄປຢ້ຽມຊົມໄດ້ ເປັນການຈັດລະບົບໜັງສືໃຫ້ເປັນໝວດໝູ່ ແລ້ວກະທຳໄມໂຄຣຟິມເອົາໄວ້ ຖ້າວ່າເຮົາຢາກອ່ານຈັ່ງຊີ້ ເຮົາກະໄປພິມອອກມາຈາກໄມໂຄຣຟິມເລີຍ ເຮົາບໍ່ຕ້ອງໄດ້ໄປໃຊ້ໃບຈັບໃບລານອີກ ເປັນວຽກງານທີ່ໃຫຍ່ສົມຄວນ ລັດຖະບານເຢຍລະມັນກະຊ່ອຍຢູ່ 10 ກວ່າປີ ແລ້ວກະລັດຖະບານທາງຍີ່ປຸ່ນອີກຊ່ອຍ ແລ້ວກະຜູ້ທີ່ໄດ້ຮັບຜົນປະໂຫຍດອັນນີ້ກະແມ່ນບັນດານັກຄົ້ນຄວ້າ ເພາະວ່າພວກເຮົາເອງ ເວລາເຮົາເຮັດງານໂຕນີ້ຫັ້ນ ບໍ່ໄດ້ເນັ້ນໜັກທາງດ້ານຄົ້ນຄວ້າເທື່ອ ພຽງແຕ່ວ່າໃຫ້ຮູ້ວ່າມີໜັງສືຫຍັງແດ່ ອາຍຸເກົ່າແກ່ເທົ່າໃດ. ພວກເຮົາກະຍັງໄດ້ຄົ້ນພົບໜັງສືທີ່ທາງເມືອງໄທໄດ້ໄປກ່າຍມາຈາກຫຼວງພະບາງ ສະແດງເຖິງແຕ່ກ່ອນບັນດານັກປາດອາຈານເພິ່ນໄດ້ຕິດຕໍ່ພົວພັນກັນ ເປັນເລື່ອງທີ່ດີ ໄດ້ຮູ້ຫຼາຍສິ່ງຫຼາຍຢ່າງ ແລ້ວກະໄດ້ມາຢ້ຽມຢາມເມືອງໄທ ໄດ້ໄປຢ້ຽມຊົມທັງແຖວລ້ານນາຫຼາຍຈັງຫວັດເນຍ. ເລື່ອງຜ້າເນາະ ເລື່ອງທໍຜ້ານີ້ ອັນນີ້ຂ້າພະເຈົ້າຢາກຂອບໃຈໜັງສືວັນນະຄະດີລາວ ທີ່ວ່າຍ້ອນອ່ານວັນນະຄະດີ ຈຶ່ງໄປພົບຄວາມງາມຂອງຜ້າເດ້ ບໍ່ແມ່ນວ່າບັງເອີນວ່າເຫັນຄວາມງາມຂອງຜ້າ. ອັນນີ້ຫຼາຍຄົນກະຊິເຂົ້າໃຈຜິດວ່າ ເຫັນຄວາມງາມຂອງຜ້າລະ ເພາະວ່າເຮົາຢູ່ໃນໄລຍະກ່ອນປົດປ່ອຍນະ ມັນມີການປ່ຽນແປງໃນສັງຄົມຫຼາຍ. ຄົນລາວກຳລັງລືມວັດທະນະທຳດັ້ງເດີມຂອງເຮົາເດ້ ຕອນນັ້ນກໍກຳລັງປ່ຽນແປງ ການນຸ່ງສືຜ້າສິ້ນຜ້າຫຍັງ ປົດປ່ອຍໃໝ່ເຮົາກະຍັງນຸ່ງໂສ້ງເດ້. ນັກປະຕິວັດລາວນີ້ນຸ່ງໂສ້ງ ຜູ້ຍິງນຸ່ງໂສ້ງ ເພາະວ່າເພິ່ນຢູ່ປ່າ ເພິ່ນຢູ່ປ່າ ເພິ່ນຢູ່ປ່າ ເຂົ້າມາຢູ່ໃນເມືອງກະຍັງນຸ່ງຢູ່ ແຕ່ວ່າມາຮອດສະຫະພັນແມ່ຍິງ ເອົາຂ້າພະເຈົ້າໄປເປັນທີ່ປຶກສາ ແລ້ວຂ້າພະເຈົ້າເອງສົນໃຈວ່າ ເອະ ຜ້ານີ້ມັນກະມີຄວາມສຳຄັນຕໍ່ອາຊີບແມ່ຍິງບໍ? ແມ່ຍິງທີ່ບໍ່ໄດ້ຮຽນໜັງສືສາມາດຮຽນຕ່ຳຜ້າໄດ້ ເປັນຫຍັງໃນໜັງສືບູຮານຈຶ່ງເວົ້າຮອດຜ້າງາມໆແທ້? ຜ້າງາມມີແທ້ບໍ? ກະເລີຍສົນໃຈລະ ຂ້າພະເຈົ້າກະບັງເອີນວ່າມີໝູ່ຕ່າງປະເທດຢູ່ໃນວຽງຈັນລະ ເຂົາເຈົ້າຊື້ເອົາ ມີຜ້າຫຼາຍໆ ໄປກອງຂາຍຢູ່ຕາມຖະໜົນຫົນທາງ. ອັນນີ້ເວົ້າແທ້ເດ້ ວາງຂາຍຢູ່ຕາມແຄມຖະໜົນເລີຍ ພື້ນດິນເລີຍ. ຄົນຕ່າງປະເທດຊື້ເອົາ ຄົນລາວບໍ່ສົນໃຈ. ມັນເປັນຫຍັງເປັນຈັ່ງຊັ້ນ? ເກົ່າແລ້ວ. ເພາະວ່າເຮົາເຫັນວ່າມັນເກົ່າ ແຕ່ຄົນຕ່າງປະເທດ ຊ່ຽວຊານ UNDP ຊ່ຽວຊານ UNICEF ໄປໂກຍຊື້ເອົາ. ຂ້າພະເຈົ້າລະໄປ ເຂົາເຈົ້າລະມາຖາມບັດນີ້ ມາຖາມວ່າ ຜ້າລາວນີ້ເປັນຫຍັງຄົນລາວບໍ່ສົນໃຈ? ແລ້ວເຈົ້າໄດ້ຮູ້ຈັກບໍ່ປະຫວັດຂອງຜ້ານີ້ ວ່າຊັ້ນ. ຂ້າພະເຈົ້າລະວ່າ ໂອ້ ໂຕເອງກໍສົນໃຈ ແຕ່ວ່າບໍ່ມີເງິນຊື້ ເພາະວ່າເຮົາເປັນພະນັກງານຜູ້ນ້ອຍນະ ເງິນເດືອນໜ້ອຍເດ້ ຊິໄປຊື້ຜ້າຜືນໜຶ່ງ ເຫັນວ່າວາງຂາຍແຄມຕະຫຼາດນັ້ນ ລາຄາແພງເດີ ເພາະວ່າມັນເປັນຂອງເກົ່າຕອນນັ້ນ. ເຂົາເຈົ້າມີຕ່າງປະເທດໄປຊື້ ເຂົາເຈົ້າກໍຂຶ້ນລາຄາ. ຄົນລາວເຮົາບໍ່ຊື້ ມັນເກົ່າແລ້ວມັນກໍນຸ່ງບໍ່ໄດ້ ເພາະວ່າມັນບໍ່ແມ່ນຂອງໃໝ່ ວ່າຊັ້ນຊະ. ບັດນີ້ຂ້າພະເຈົ້າວ່າ ຍ້ອນອ່ານວັນນະຄະດີ ໂດຍສະເພາະພະເວດ ພະເວດສັນດອນ ມັນມີຄຳກາບທີ່ຂຽນແຕ່ສະໄໝສະຕະວັດທີ 15 ຊຶ່ງພັນລະນາຄວາມງາມຂອງຜ້າທີ່ນາງມະທີນຸ່ງ. ນາງມະທີນີ້ກ່ອນຈະເຂົ້າເມືອງ ໂອ້ ແມ່ຍ່າເພິ່ນ ເພາະແມ່ພະເວດເນາະ ຕ່ຳຜ້າໃຫ້ງາມໆ. ຜ້າຜືນນີ້ຊື່ວ່າໂກສາຊິວ ຜືນນັ້ນຊື່ວ່າອຸທຸມມະລາພອນ ຈັ່ງຊີ້ນະ. ແລ້ວບັນລະຍາຍຜ້າແຕ່ລະຜືນຫັ້ນນະ ເຮົາອ່ານເບິ່ງລະ ມັນມາງາມແທ້ ແມ່ນນັກຂຽນແຕ່ງເອງບໍ່ ຫຼືວ່າເຫັນຜ້າລາຄາງາມ ຊັ້ນນະ ກໍເລີຍມາສົນໃຈ. ບັດນີ້ສົນໃຈເລື່ອງຊື່ຜ້າແລ້ວ ເຮົາມາເຫັນໂຕຈິງ ມາເຫັນໂຕຈິງ ເຮົາກໍເລີຍສຶກສາໄດ້ວ່າ ໂອ້ ຜ້າລາວນີ້ມັນມີປະຫວັດ ມັນໜ້າຈະມີຄວາມເປັນມາມາແຕ່ບູຮານ ແລ້ວກໍເລີຍລອງອ່ານຄົ້ນຄວ້າໃນປະຫວັດສາດລາວວ່າ ມັນມີຄວາມເປັນມາແນວໃດ ແລ້ວກໍໄດ້ລົງໄປສຶກສາຮ່ຳຮຽນນຳພີ່ປ້ານ້າອາທີ່ຕ່ຳຫູກທັງຫຼາຍ ວ່າເຂົາເຈົ້າຕ່ຳຫູກແບບໃດ ຮຽນມາແຕ່ໃສ ເລື່ອງມັນເປັນມາແນວໃດ. ສະນັ້ນກໍເລີຍຮູ້ຈັກເກັບກຳບົດຮຽນຈາກຊ່າງຕ່ຳຫູກພື້ນເມືອງ ທີ່ເລົ່າເລື່ອງນິທານຕ່າງໆເດ້ ເປັນນິທານທີ່ເຂົາເຈົ້າຖ່າຍທອດກັນມາແຕ່ເກົ່າວ່າ ເຂົາເຈົ້າຮຽນມາແບບໃດ ໄດ້ຊື່ເລື່ອງມາຈັ່ງໃດຊັ້ນນະ. ເຮົາກໍເລີຍວ່າ ມາລອງຂຽນເປັນໜັງສືເບິ່ງ ກໍບໍ່ມີໃຜຂຽນເດ້ ມີແຕ່ຄົນຕ່າງປະເທດຂຽນກ່ຽວກັບຜ້າລາວ ຄົນລາວບໍ່ມີໃຜຂຽນ. ສະນັ້ນຂ້າພະເຈົ້າກໍວ່າ ໂຕເອງກໍຮູ້ສ່ຳນີ້ລະ ບໍ່ຮູ້ຈັກຫຼາກຫຼາຍດອກ ແຕ່ວ່າຊິຂຽນໃຫ້ຄົນຟັງ ໃຫ້ຄົນອ່ານເບິ່ງວ່າຊັ້ນ ກໍເລີຍລອງຂຽນເບິ່ງ ກໍເວົ້າໄປຕາມຄວາມເຊື່ອຂອງໂຕເອງ ແລ້ວກໍຄວາມຄິດທີ່ເຮົາເຊື່ອໃນຂໍ້ມູນປະຫວັດສາດ ທີ່ເວົ້າມາວ່າຜ້າລາວອາດຈະມີອາຍຸມາແຕ່ສະໄໝຄຣິສຕະສະຕະວັດທີ 7 ທີ 6 ແຕ່ສະໄໝຂຸນບໍລົມລາຊາທິລາດ ແຕ່ສະໄໝຂຸນລໍ ຂຸນແຖນພຸ້ນ ແຕ່ວ່າໂຕຈິງມັນອາດຈະມີມາກ່ອນຫັ້ນ ເພາະວ່າກ່ອນຈະບັນທຶກລົງໃນໜັງສື ເພິ່ນອາດຈະມີມາແລ້ວ. ເຮົາກໍເລີຍຂຽນວ່າ ການຕ່ຳຜ້າລາວນີ້ມີມາແຕ່ບູຮານນະການແລ້ວ ອາດຈະ 1000 ປີກ່ອນສະໄໝດຽວນີ້ຊັ້ນນະ. ເຮົາກໍໄລ່ເລກໄປເບິ່ງ ເຫັນວ່າມີຂໍ້ມູນນີ້ ຫຼາຍຄົນກໍມາຄົ້ນຄວ້າຕື່ມ ຕໍ່ມາດຽວນີ້ມີນັກຄົ້ນຄວ້າຫຼາຍຄົນ ເພິ່ນກໍໄປຊອກຂໍ້ມູນມາ ມາໂຕ້ແຍ້ງກັນ ກໍເຫັນວ່າມີຂໍ້ມູນເພີ່ມຂຶ້ນຫຼາຍຂຶ້ນ. ເຮົາກໍດີໃຈວ່າບົດຂຽນຂອງເຮົາໄດ້ເຮັດໃຫ້ມີການຄົ້ນຄວ້າກ່ຽວກັບຜ້າລາວຂຶ້ນ. ສະນັ້ນກໍເລີຍກາຍເປັນວ່າກໍຮູ້ເລື່ອງໄດ້ໜ້ອຍໜຶ່ງ. ຄວາມຈິງກໍອາດຈະບໍ່ຮູ້ຫຼາຍດອກ ແຕ່ວ່າກໍພໍໄດ້ເບິ່ງອອກວ່າອັນໃດເປັນອັນໃດຊື່ໆ. ແຕ່ວ່າຄວາມໃສ່ໃຈຂອງເຮົາຄືວ່າເກັບກຳທ້ອນໂຮມຜ້າ ແລ້ວເຮົາມາຂຽນສຶກສາເບິ່ງວ່າມັນມີຄວາມເປັນມາແນວໃດ ຜູ້ໃດເຮັດຈັ່ງໃດ ຢູ່ໃສ ຢູ່ແຂວງໃດ ເຮັດລາຍຜ້າຫຍັງ ຢູ່ເມືອງໃດເຮັດລາຍຫຍັງ ມັນກໍເລີຍເປັນລະບົບ ເປັນລະບົບລະບຽບໃຫ້ຮູ້ວ່າ ພໍເບິ່ງອອກວ່າແຂວງນີ້ມີລາຍອັນນີ້ເປັນພິເສດ ແຂວງນີ້ມີລາຍອັນນີ້ເປັນພິເສດ ຊັ້ນນະ ເຮົາກໍເລີຍຮູ້ແດ່ຊັ້ນນະ ກໍເລີຍວ່າມັນກະ ດຽວນີ້ມັນດີວ່າມີຄົນຕື່ນຕົວ ແລ້ວກະສົນໃຈໃນຜ້າລາວຫຼາຍຂຶ້ນ ແລ້ວກະເຮັດໃຫ້ມີການຟື້ນຟູຄືນ ມີຄວາມສົນໃຈຄືນ. ອັນນີ້ກະຖືວ່າເຮົາກະໄດ້ມີສ່ວນຊຸກຍູ້ເຮັດໃຫ້ຜ້າລາວ ເມື່ອ 2 ປີກ່ອນ ມີລາຍຜ້າໜຶ່ງທີ່ວ່າໄດ້ຮັບລາງວັນນະ ເປັນທີ່ລະນຶກ ອົງການຢູເນສໂກໃຫ້ເປັນລາງວັນນະ ແຕະຕ້ອງບໍ່ໄດ້ຫັ້ນນະ ເປັນມໍລະດົກໂລກ ເປັນມໍລະດົກໂລກ ຄືລາຍຫັ້ນນະ ນາຄາ ລາຍນາກໃນຜ້າລາວ ເປັນມໍລະດົກໂລກ 2 ປີກ່ອນ. ສະນັ້ນເຮົາກໍເລີຍມີໂອກາດວ່າໄດ້ຂຽນກອນລຳ ແຕ່ງກະວີໃຫ້ຜ້າລາວ ເລື່ອງລາຍນາກ ແລ້ວກໍໄດ້ນຳເອົາບົດຟ້ອນໝໍລຳຫັ້ນໄປລຳຕໍ່ໜ້າປະຊາຊົນ ແລ້ວກໍຕໍ່ໜ້າລັດຖະບານ ແລ້ວໄປເປັນບົດຟ້ອນໃຫ້ຄົນລາວເບິ່ງວ່າບົດລາຍນາກນີ້ມີຄວາມເປັນມາແນວໃດ. ເຊິ່ງກໍວ່າ ເອີ້ນວ່າໄດ້ຮັບຄວາມນິຍົມພໍສົມຄວນເນາະ. ກໍຖືວ່າເຮົາກໍໄດ້ມີສ່ວນຮ່ວມເຮັດໃຫ້ລາຍຜ້າລາວໄດ້ຊື່ໄດ້ສຽງຂຶ້ນວ່າຊັ້ນຊະ. ເຮົາກໍບໍ່ແມ່ນຜູ້ດຽວເຮົາເຮັດດອກ, ຫຼາຍຄົນເຮັດນຳກັນ, ມີຄະນະຄົ້ນຄວ້ານຳກັນ, ແຕ່ວ່າເຂົາເຈົ້າກໍມາເອົາຂໍ້ມູນເຮົາຈຳນວນໜຶ່ງ, ກໍໄດ້ເລີຍວ່າເຮັດເລື່ອງຜ້າຂຶ້ນ. ເຖິງຊິທຳມາຫຼາຍປານໃດກໍຍັງຢາກທຳຕໍ່ໄປຢູ່ ເພາະວ່າອາຈານສຸລັກເປັນຕົວຢ່າງ ເພິ່ນຍັງເຮັດຢູ່ ເຮົາກໍຕ້ອງເຮັດຄືເພິ່ນຫັ້ນແຫຼະ. ຢູ່ລາວດຽວນີ້ຫັ້ນ ຫຼາຍຢ່າງໄດ້ເຮັດດີຂຶ້ນແມ່ນ, ແຕ່ວ່າໃນວົງການໜັງສືນີ້ຍັງຄືເກົ່າ ຍັງຢຸດຢູ່. ມັນກໍເປັນສະຖານະການຂອງໂລກເນາະ, ສຸດທ້າຍກໍວາລະສານຫຼາຍສະບັບກໍປິດໄປ, ໜັງສືພິມກໍປິດໄປ, ທຸກຄົນກໍຫັນມາອັນນີ້. ແຕ່ວ່າເວລານີ້ເຮົາກຳລັງປຸກຄືນ, ລະດົມຄືນ ໃຫ້ນັກຂີດນັກຂຽນເຮົາບໍ່ໃຫ້ເສຍກຳລັງໃຈ, ເພາະວ່າການຂຽນໜັງສືນີ້ຄິດວ່າຍັງບໍ່ໝົດ, ຍັງບໍ່ຄວນຈະໝົດໄປຈາກໂລກນີ້. ເຮົາຄວນຈະຂຽນຕໍ່ໄປເລື້ອຍໆ ແລ້ວກໍເພາະວ່າຈາກການຂຽນຂອງເຮົາ ມັນກໍຈະໄປຕໍ່ຍອດເປັນອັນອື່ນໄດ້ ແມ່ນບໍ່ລະ? ປະເທດອື່ນເຂົາກໍຍັງຮັກສາການຂຽນຄືກັນ. ຫຼາຍໆຄົນຢູ່ລາວລະເສຍກຳລັງໃຈ ເພາະວ່າໜັງສືພິມມັນຍຸບໄປໝົດ, ວັນນະສິນກໍບໍ່ມີລະ, ຫຍັງກໍບໍ່ມີລະ, ກໍບໍ່ຢາກຂຽນ. ເພາະວ່າຖ້າຂຽນນະ ຕ້ອງໄປລົງທຶນພິມເອົາເອງ. ແຕ່ເຮົາປຸກລະດົມ, ປີນີ້ພວກເຮົາປະຊຸມກັນໜ້ອຍໜຶ່ງລະ, ປຸກລະດົມ. ປີນີ້ຈະເປັນປີກະວີລາວ, ເພາະວ່າຄົນລາວມັກຂຽນກະວີຫຼາຍ, ມັກອ່ານກາບກອນ, ມັກເວົ້າຜະຫຍາ, ເພາະສະນັ້ນແຕ່ເກົ່າມາຈຶ່ງມີວັນນະຄະດີຫຼາຍ. ເພາະສະນັ້ນເຮົາຕ້ອງກັບຄືນ ປຸກລະດົມກັນຂຶ້ນມາໃຫ້ຮັກກະວີ, ໃຫ້ຂຽນກະວີຫຼາຍໆຂຶ້ນ. ແລ້ວຮູ້ສຶກວ່າຄົນລາວນີ້ແຕ່ງກອນໄດ້ງ່າຍ, ແຕ່ງໄດ້ດີ, ແລ້ວກໍມີຈຳນວນຫຼາຍ. ສະມາຄົມນັກປະພັນເຮົາກໍມີສະມາຊິກຮອດ 100 ກວ່າຄົນ, ເຮົາກໍເປັນທີ່ປຶກສາເຂົາເຈົ້າ, ເຮົາກໍເລີຍພະຍາຍາມປຸກລະດົມເຂົາເຈົ້າທັງສອງຄົນ. ປຸກລະດົມເຂົາເຈົ້ານີ້ບໍ່ແມ່ນແຕ່ປຸກລະດົມດ້ວຍຄຳເວົ້າເດ້, ຕ້ອງເຊີນເຂົາເຈົ້າມາກິນເຂົ້າ, ຕ້ອງເອົາອາຫານໃຫ້ເຂົາກິນ ແລ້ວຄຸຍກັນ, ຄຸຍກັນໃຫ້ມັນດົນໆ ໃຫ້ມັນນານໆ, ຄຸຍກັນຈົນຮອດຄ່ຳ ໃຫ້ມັນເກີດເລື່ອງນັ້ນງອກງາມຂຶ້ນມາ. ພວກເຮົາເຮັດແບບນັ້ນແຫຼະ, ໝາຍຄວາມວ່າເຮັດທຸກຢ່າງໃຫ້ມັນເກີດຂຶ້ນມາໄດ້. ແລ້ວກໍຫວັງວ່າຊິໃຫ້ຮຸ່ນລູກຮຸ່ນຫຼານສືບຕໍ່ໄປ. ແລ້ວລຸງເດືອນຍັງຈັດພິມໜັງສືຕໍ່ໄປຢູ່, ຍັງຈັດພິມໃຫ້ຜູ້ນັ້ນຜູ້ນີ້ ພະຍາຍາມ ແລ້ວກໍຈັດກວດສອບ. ຢາກໃຫ້ລຸງເດືອນເວົ້າເລື່ອງກວດສອບຊະ, ກວດສອບ ສໍ ອັກສອນ. ອັນນັ້ນກໍເຮັດນຳກັນ, ເຮັດນຳກັນ ໃຫ້ເຂົາເວົ້າ. ເຮົາບໍ່ຢາກເວົ້າວ່ານັກຂຽນໜຸ່ມ, ແຕ່ວ່າຊຸມື້ນີ້ມັນກໍຈຳເປັນໄດ້ເວົ້າເນາະ, ເພາະວ່າຢາກສ້າງຕໍ່ ຢາກສ້າງຕໍ່ຜູ້ຂຽນຕໍ່ໄປ. ເຮົາກໍໄດ້ເວົ້ານັກຂຽນໜຸ່ມ, ນັກຂຽນເຖົ້າເຮົາບໍ່ໄດ້ເວົ້າ ເພາະວ່າເພິ່ນກໍມີກຳລັງໃຈຢູ່ ແລ້ວກໍບາງຄົນກໍມີເງິນມີຄຳ ແລ້ວກໍເລີ່ມຂຽນໄປ. ເພາະວ່ານັກຂຽນລາວຕ່າງກັບນັກຂຽນໄທເດ້. ເຂົ້າໃຈບໍ່? ຈ້າງຕົວເອງ, ຈ້າງຕົວເອງຂຽນ, ຈ້າງຕົວເອງພິມໜັງສື. ຄືພວກເຮົານີ້ຂຽນໜັງສືແລ້ວບໍ່ແລ້ວເດ້, ຂຽນແລ້ວຍາກເດ້, ແຕ່ວ່າບັດເອົາໜັງສືໄປຂາຍ ຕ້ອງໄດ້ໄປຂາຍເອງອີກ, ໄປນັ່ງຢູ່ໃຕ້ຮົ່ມຂາມກັນ ຂໍໃຫ້ຄົນມາຊື້, ເວົ້າລົມນຳຄົນວ່າ ມີໜັງສືຈັ່ງຊັ້ນຈັ່ງຊີ້ມາອ່ານໃຫ້ແດ່, ເອົາໃຫ້ເຂົາເຈົ້າຟຣີ. ປີກາຍນີ້ຂ້າພະເຈົ້ານັ່ງຢູ່ບ້ານຊື່ໆ ມີນັກຮຽນມາຂໍໜັງສື, ມີຂໍໜັງສືໄປໃຫ້ເດັກນ້ອຍ, ເຮົາກໍ ເອີເນາະ ເຮົາພິມໄວ້ແລ້ວ ເຮົາບໍ່ໄດ້ຂາຍ ເຮົາໃຫ້ໄປລ້າ ມັນກໍຊິເປັນຫຍັງ ກໍໃຫ້ໄປ. ເອົາ ຂົນເອົາເລີຍລູກ ຂົນເອົາເລີຍນັກຮຽນ ອັນຄູບາອາຈານນະ ເດັກນ້ອຍກໍໄດ້ມາຊົມໃຊ້ໜັງສືເຮົາ ເຮົາກໍດີໃຈ ເພາະວ່າເພິ່ນເອົາໄປຊ່ອຍເຮົາເດ້ ເຮົາພິມແລ້ວ ກໍຈັກຊິເອົາໄວ້ເຮັດຫຍັງເນາະ ເອົາໄປດີກວ່າຊັ້ນ ຂົນເອົາ ກໍບໍລິຈາກໄປເລື້ອຍໆ. ອັນນັ້ນເຮົາແມ່ນເຮັດໄປໃນທາງອ້ອມກໍເຮັດ ໜັງສືທີ່ຂຽນແລ້ວຍັງມີຄຸນຄ່າ ເຮົາກໍສົ່ງໄປຕໍ່ ແລະໜັງສືທີ່ຂຽນໃໝ່ ກໍຈຳເປັນໄດ້ໃຫ້ຄົນໃໝ່ຂຽນ ຄົນເກົ່ານີ້ຂຽນບໍ່ຄືເດ້ ຂຽນ ເຮົາຊິຂຽນຄືເດັກນ້ອຍໃໝ່ ມັນກໍບໍ່ຄືປານໃດ ມັນກໍບໍ່ຄືເຂົາ ມັນກໍບໍ່ຄືເດັກໜຸ່ມເຂົາຂຽນ. ສະນັ້ນ ເຮົາຕ້ອງໃຫ້ຄົນໜຸ່ມເຂົາຂຽນ ແລ້ວພວກເຮົາກໍຄິດວ່າຢາກໃຫ້ມີລາງວັນວັນນະກຳຢູ່ລາວ ນອກຈາກລາງວັນທີ່ໄດ້ນີ້ ເພາະວ່າຢູ່ລາວກໍມີເນາະ ມີຢູ່ລາງວັນສິນໄຊ ລາງວັນນັກຂຽນແມ່ນ້ຳຂອງບໍ ລາງວັນ ສາມສີ່ລາງວັນນີ້ລະ ແມ່ນກົມກອງຕ່າງໆທີ່ເຮັດໄວ້ ແລ້ວເຮົາກໍວ່າ ສຳນັກພິມເຮົາກໍຕັ້ງໃຫ້ມີລາງວັນໄດ້ ເຮົາກໍຕັ້ງຂໍ້ກວດສອບອອກໄປວ່າ ຂໍໃຫ້ເຊີນຫຼາຍຄົນມາຂຽນເອົາລາງວັນເດີ ຊິຕັ້ງລາງວັນງາມໆ ວ່າຊັ້ນ ຊິຕັ້ງລາງວັນໄວ້ ແຕ່ວ່າກໍບໍ່ມີຄົນຂຽນຫຼາຍປານໃດ ມັນເພາະຖືກໄລຍະຍາກແດ່ ຖືກໄລຍະຫຍຸ້ງຍາກທາງດ້ານເສດຖະກິດ ມີຄົນຂຽນມາໜ້ອຍ ແຕ່ວ່າພວກເຮົາກໍໃຫ້ກຳລັງໃຈນັກຂຽນ ມີເອື້ອຍດາລາມາຊ່ອຍ ແລ້ວກໍມີພາກສ່ວນອື່ນມາຊ່ອຍເຮົາອີກ ເຮົາກໍໃນ 14 ເລື່ອງທີ່ຂຽນຫັ້ນ ເຮົາໃຫ້ລາງວັນຮອດແປດເລື່ອງ ເຫັນວ່ານັກຂຽນຫັ້ນມີກຳລັງໃຈຢາກຂຽນ ກໍໃຫ້ກຳລັງໃຈໄປກ່ອນເນາະ. ສະນັ້ນ ຄິດວ່າການໃຫ້ກຳລັງໃຈເຂົາເທົ່ານີ້ຈະມີຜົນຕອບແທນ ມີຜົນເຮັດໃຫ້ຜູ້ອື່ນຢາກຂຽນນຳຕໍ່ໄປພາຍໜ້າ. ເຮົາກໍບໍ່ຫວັງຜົນແຕ່ມື້ອື່ນ ເຮົາຫວັງຜົນໃນປີໜ້າ ປີໜ້າເຂົາອາດຈະຂຽນຕື່ມ ເວົ້າບໍ່ໄດ້ ປີໜ້າຂຽນແລ້ວ ປີຕໍ່ໄປອາດຈະມີຄົນຂຽນຕໍ່ໄປເລື້ອຍໆ ກໍຫວັງວ່າມັນຊິເປັນຈັ່ງຊັ້ນເນາະ ກະເຮັດໄປເລື້ອຍໆລະ ບໍ່ເຊົາ. ເຫັນອາຈານສຸລັກເຮັດວຽກລະກະ ໂອ້ ເຮັດຈັ່ງໃດເຮົາຊິເຮັດໄດ້ຄືເພິ່ນ ວ່າຊັ້ນເດ ພະຍາຍາມຕິດຕາມເດ້ອາຈານເນາະ ເຊົາບໍ່ໄດ້. ຄັນເດີນທາງໃນເສັ້ນທາງນີ້ແລ້ວ ເຊົາບໍ່ເປັນ ຕ້ອງໄປເລື້ອຍໆ. ຈາກນັ້ນ ຂ້າພະເຈົ້າກໍຂຽນໜັງສືໂຕເອງວ່າ ຍັງບໍ່ແລ້ວເທື່ອ ໜັງສືຫັ້ນກໍວ່າ ຂຽນວ່າ ເສັ້ນທາງນີ້ເດີນບໍ່ສຸດ ມັນບໍ່ສຸດເປັນຈັກເທື່ອ ມັນໄດ້ລົງມືຂຽນແລ້ວມັນເຊົາບໍ່ເປັນ. ສະນັ້ນເຮົາກໍຈຳເປັນໄດ້ຂຽນໄປເລື້ອຍໆ ບໍ່ຈຳເປັນແລ້ວກໍພໍໃຈຂຽນ ກໍຂຽນໄປ ຂຽນໄປຈົນກວ່າມັນຊິ ໂອ້ ຂຽນບໍ່ໄດ້ວ່າຊັ້ນຊະ ເຈົ້າ. ກໍການຂຽນຂອງພວກເຮົາມັນຂຽນເພື່ອສັງຄົມຢູ່ແລ້ວເນາະ. ເຮົາບໍ່ເຄີຍຄິດດອກວ່າເຮົາຂຽນເພື່ອໃຫ້ເຮົາອ່ານເອງນະ. ທຸກສິ່ງທຸກຢ່າງທີ່ຂຽນລົງໄປແມ່ນເຮົາເບິ່ງຈາກຄວາມເປັນໄປໃນສັງຄົມ. ຍັງຈື່ລຸງຄຳສິງ ສີນອກ ເພິ່ນໄປກ່າວໃນງານຂອງເຮົາ ເພິ່ນອ່ານໜັງສືເຮົາແລ້ວເພິ່ນບອກວ່າ ໂອ້ ພວກເຈົ້ານີ້ບັນທຶກປະຫວັດສາດຂອງລາວເນາະ ວ່າຊັ້ນເພິ່ນວ່າ. ເຮົາບໍ່ເຄີຍຄິດວ່າເຮົາເປັນຄົນບັນທຶກປະຫວັດສາດ ຄືເປັນປະຫວັດສາດຂອງປະຊາຊົນ. ພວກເຮົາມັກຈະຂຽນເລື່ອງກ່ຽວກັບປະຊາຊົນຄົນທົ່ວໄປ. ພວກເຮົາກໍຈະເວົ້າເຖິງການຕໍ່ສູ້ຂອງເຂົາ. ຄືຂ້າພະເຈົ້າເອງກໍເວົ້າເຖິງພວກແມ່ຍິງ ຢາກໃຫ້ແມ່ຍິງມີການສຶກສາ. ເພາະສະນັ້ນຫັ້ນ ການຂຽນນີ້ ພວກເຮົາກໍຍັງຈະເນັ້ນ ເພາະວ່າຢູ່ໃນລະບອບເກົ່າ ພວກເຮົາກໍຂຽນເຖິງພວກແມ່ຍິງນີ້ ຂຽນເຖິງສັງຄົມນີ້ແຫຼະ. ແຕ່ມັນມີການຕຳໜິວິຈານແດ່ ຕອນນັ້ນເນາະ ມີການຕຳໜິວິຈານຫຼາຍ. ຕອນໃໝ່ນີ້ພວກເຮົາກໍຍັງຮັກສາ ເຮົາກໍຍັງຕຳໜິວິຈານສັງຄົມໄດ້ຢູ່ ແຕ່ເຮົາກໍມີວິທີສິລະປະ ເຮົາໃຊ້ສິລະປະ. ຂ້າພະເຈົ້າເຫັນວ່າການແຕ່ງກອນນີ້ເປັນຫົນທາງທີ່ດີ. ເວລາເຮົາແຕ່ງກອນອອກໄປນີ້ ເຮົາຕຳໜິວິຈານໄດ້ງ່າຍຂຶ້ນ. ຂ້າພະເຈົ້າເຮັດວຽກກັບລະບອບໃໝ່ມາຈົນຮອດ 2001 2001 ເນາະ ຢູ່ໃນແວດວົງຂອງນັກຂີດນັກຂຽນ ໃນຂ່າວ ໃນບົດຄວາມ ໃນໜັງສືພິມ ກໍມີນັກຂ່າວເຢຍລະມັນມາສຳພາດຂ້າພະເຈົ້າວ່າ ບໍ່ມີບັນຫາຫຍັງບໍ ເຈົ້າຂຽນກັບເຂົາ ເຈົ້າເວົ້າເລື່ອງການເມືອງບໍ ເຈົ້າເວົ້າຫຍັງບໍ ບໍ່ເຄີຍມີບັນຫາຫຍັງ ເພາະວ່າຂ້າພະເຈົ້າບໍ່ສ້າງບັນຫາ. ເຮົາຂຽນເພື່ອສັງຄົມຢູ່ແລ້ວ ເຮົາຢາກໃຫ້ສັງຄົມໄດ້ສິ່ງທີ່ດີງາມ ໄດ້ຄວາມຄິດທີ່ດີໄປປັບປຸງຊີວິດຂອງເຂົາ. ເພາະສະນັ້ນມັນກໍບໍ່ໄດ້ກ່ຽວກັບການເມືອງເລີຍ ເຮົາກໍບໍ່ໄດ້ໄປຕຳໜິພວກນັກການເມືອງເຂົາ ເຮົາກໍຊ່ວຍສັງຄົມເຮົາເອງ. ເພາະສະນັ້ນຂ້າພະເຈົ້າບໍ່ເຄີຍມີບັນຫາຫຍັງກັບເລື່ອງການເມືອງ ກັບເລື່ອງລະບອບໃໝ່ລະບອບເກົ່າ ເຮົາບໍ່ມີ. ເຮົາຂຽນເພື່ອຄົນຕະຫຼອດ ເຮົາເຮັດເພື່ອຄົນ ເຮົາກໍຖືຄຳຂວັນຂອງອາຈານນີ້ແຫຼະ ຄວາມດີຄວາມງາມນີ້ແຫຼະ ເຮົາກໍຂຽນຈັ່ງຊັ້ນ. ເພາະສະນັ້ນ ການຂຽນໃນລະບອບໃໝ່ ເຮົາກໍຂຽນເຊີດຊູບົດບາດຂອງຜູ້ຍິງຄືເກົ່າ ເຮົາຍັງເນັ້ນຜູ້ຍິງຄືເກົ່າ. ຢາກໃຫ້ຜູ້ຍິງນີ້ເຂົ້າໃຈ ການສຶກສາຈະຊ່ວຍໃຫ້ເຂົາເຈົ້າພົ້ນຈາກຄວາມບໍ່ສະເໝີພາບ. ການສຶກສາຈະເຮັດໃຫ້ເຂົາເຈົ້າມີອິດສະຫຼະພາບໃນການດຳລົງຊີວິດ ໃນການເສດຖະກິດ ປະມານນີ້. ເວົ້າງ່າຍໆ ພວກເຮົາໃນນີ້ໝາຍເຖິງຂ້າພະເຈົ້າກັບເອື້ອຍດາລາ ແລ້ວກະອີກໝູ່ຄົນຈຳນວນໜຶ່ງ ແຕ່ເຮົາກໍບໍ່ລືມວ່າຍັງມີນັກຂຽນຈຳນວນໜຶ່ງ ທີ່ວ່າບໍ່ສາມາດປັບຕົວໄດ້ ແຕ່ພວກນັ້ນເຂົາເຈົ້າກໍປ່ອຍປະລະເລີຍອາຊີບ ເຂົາເຈົ້າກໍໜີໄປ ເຂົາເຈົ້າກໍບໍ່ຂຽນ ເຂົາເຈົ້າໄປຂຽນຢູ່ຕ່າງປະເທດ ກໍຂຽນເປັນເລື່ອງໜຶ່ງຕ່າງຫາກ. ສະນັ້ນເຮົາກໍຮູ້ວ່ານັກຂຽນມັນກໍເປັນຄົນທຳມະດາ ແຕ່ບໍ່ທຳມະດາປານໃດ ວ່າຊັ້ນຊະ ທຳມະດາຢູ່ ແຕ່ວ່າເບິ່ງຊີວິດທົ່ວໄປ ແລະເອົາມາຂຽນໃຫ້ເປັນນິຍາຍ ໃຫ້ເປັນເລື່ອງໜ້າອ່ານ ໃຫ້ເຂົາເຈົ້າໄດ້ສົນໃຈວ່າມີຄວາມເປັນທຳມະດາຢູ່ໃນໂຕເອງ ແຕ່ວ່າຕ້ອງໄດ້ອ່ານ ເນາະ ມັນເປັນສິລະປະອັນໜຶ່ງທີ່ວ່າດຶງດູດຈິດໃຈນະ. ດັ່ງນັ້ນ ຂ້າພະເຈົ້າຈຶ່ງວ່າ ຂຽນມາແຕ່ລະບອບເກົ່າກໍຂຽນ ແລະ ຂຽນມາໃໝ່ກໍຂຽນ ເຮົາກໍປັບຕົວໄປກັບການປ່ຽນແປງສັງຄົມ. ອັນນີ້ຄືປ້າດາລາເວົ້າ ເຮົາບໍ່ສ້າງບັນຫາໃຫ້ແກ່ເພື່ອນຮ່ວມອຸດົມການເຮົາ ຊັ້ນໆ ກໍຄ່ອຍເບິ່ງໄປເນາະ. ແຕ່ຂ້າພະເຈົ້າຢາກເວົ້າວ່າ ມັນກໍມີບັນຫາບາງເທື່ອກັບພະນັກງານຂັ້ນນ້ອຍຂັ້ນຕ່ຳນີ້ ເຂົາເຈົ້າບໍ່ເຂົ້າໃຈຄວາມຄິດຂອງພວກເຮົາ ກໍຕ້ອງໄດ້ໄປອະທິບາຍ ກໍຕ້ອງໄດ້ໄປເວົ້າໄປວ່າ. ກໍເຄີຍມີ ເຮົາກໍວ່າ ໂອ້ ເລື່ອງນີ້ບໍ່ເໝາະສົມເດ້ ເຂົາເຈົ້າວ່າບໍ່ເໝາະສົມ ເຮົາວ່າບໍ່ເໝາະສົມບ່ອນໃດ ໃຫ້ບອກມາ ບອກມາເລີຍ ເພາະເຮົາຊິແປງ ເພາະເຮົາເປັນນັກຂຽນ ເພາະເຮົາຢາກໃຫ້ຄວາມຄິດເຮົາອອກສູ່ປະຊາຊົນ ກໍຕ້ອງບອກເຮົາຄືກັນ. ຄັນມັນຜິດ ເພິ່ນກໍບອກ ເຮົາກໍແປງ ແປງໄດ້. ເຮົາຂຽນເພື່ອຜູ້ອື່ນຢູ່ແລ້ວເດ້. ເຮົາກໍປ່ຽນແປງໄປ ໃຫ້ມີສິລະປະໜ້ອຍໜຶ່ງ ວ່າບໍ່ຕິຫຼາຍ ບໍ່ຊົມຫຼາຍອີ່ຫຍັງ ກໍປ່ຽນໄປໄດ້. ກໍມີຢູ່ບັນຫາໜ້ອຍໜຶ່ງ ແຕ່ວ່າແກ້ໄຂໄດ້ ກໍປ່ຽນໄປຕາມບັນຍາກາດນະ. ອັນຜູ້ຕໍ່ກໍໄດ້ ຜູ້ບໍ່ຕໍ່ກໍມີຄືກັນນະ. ອັນນີ້ເປັນບັນຫາຂອງແຕ່ລະຄົນ ຂອງນັກຂຽນທີ່ວ່າແກ້ໄຂບັນຫາຕົວເອງຊະ. ເວົ້າເລື່ອງຫຍັງອີກບັດນີ້? ເວົ້າເລື່ອງນິທານບໍ? ເຈົ້າ. ຂ້າພະເຈົ້າວ່າການຂຽນນິທານນີ້ ພວກເຮົາກໍເປັນຜູ້ໜຶ່ງທີ່ວ່າສົ່ງເສີມນິທານພື້ນເມືອງໄດ້ ຄືອາຈານໄດ້ໄປເວົ້າເຖິງຂຸນເຈືອງ ທ້າວຮຸ່ງຂຸນເຈືອງຊະ. ມັນກາຍເປັນນິທານທີ່ວ່າສອງຝັ່ງຂອງ ສອງປະເທດພວກເຮົາໄດ້ແບ່ງປັນກັນໃນເລື່ອງຂຸນເຈືອງນີ້ ເຮົາກໍບໍ່ວ່າທາງອີສານກໍຖືວ່າເປັນນິທານພື້ນເມືອງຂອງທາງອີສານ ບໍ່ວ່າຫຍັງ ເລື່ອງດຽວກັນ. ແຕ່ທາງໄທມີນິທານຄືກັນ ຂຸນເຈືອງ, ທາງລາວກໍມີ. ພວກເຮົາກໍພະຍາຍາມແບ່ງປັນກັນ ເຮັດນຳກັນເດ້. ຄືເລື່ອງສັງສິນໄຊ ກໍມີຢູ່ສອງຝັ່ງຂອງຄືກັນ. ເລື່ອງສັງສິນໄຊນີ້ດັງຫຼາຍໃນທາງອີສານ, ແຕ່ຢູ່ລາວກໍມີດັງຄືກັນ. ແຕ່ພວກເຮົາກໍບໍ່ວ່າ ມັນເປັນວັນນະກຳທີ່ວ່າຮັບໃຊ້ສັງຄົມ. ສະນັ້ນເຮົາເອົາມາກ່ຽວກັນເລີຍ. ທາງລາວກໍມາສະແດງຢູ່ຂອນແກ່ນ, ທາງຂອນແກ່ນກໍໄປສະແດງຢູ່ລາວ. ເຫັນບໍ່? ມັນເຊື່ອມໂຍງກັນ, ມັນຊ່ອຍກັນ. ແລ້ວເຮົາສາມາດດຶງເອົາຄວາມເປັນຈິງຢູ່ໃນຫັ້ນມາໃສ່ປັດຈຸບັນ. ມັນຍັງໃຊ້ໄດ້ຢູ່. ຄວາມເວົ້າທີ່ເພິ່ນເວົ້າມາ 500 ປີ ຍັງມີປະໂຫຍດ. ແລ້ວຂໍເວົ້າວ່າຢູ່ເມືອງລາວກະບໍ່ຄ່ອຍມີຜູ້ອື່ນປານໃດເວົ້າເຖິງເລື່ອງເກົ່າໆ, ມີແຕ່ກຸ່ມພວກເຮົານີ້ເຮັດໃຫ້ນິທານເກົ່າແກ່ພື້ນເມືອງຂຶ້ນມາມີຊີວິດຊີວາ ໂດຍຍົກໃຫ້ເຫັນວ່າມັນມີຄວາມຈຳເປັນ ແລະ ມັນກະຍັງໃຊ້ໄດ້ຢູ່. ມັນຮັບໃຊ້ຊີວິດປັດຈຸບັນ. ສະນັ້ນ ມັນເຮັດໃຫ້ຊີວິດລະຄົນກະນິຍົມເພີ່ມຂຶ້ນ, ນິຍົມຮັກຄຳກອນ ຄືອັນນ່າ ເຮົາໄດ້ເວົ້າວ່າ ເປັນຫຍັງຄົນລາວຫັ້ນນະ ມັກແຕ່ງຄຳກອນຫັ້ນນະ. ທີ່ຈິງ ຂ້າພະເຈົ້ານີ້ເລັງເຫັນວ່າຄຳກອນນີ້ມັນເອົາໄປເປັນໝໍລຳໄດ້. ໝໍລຳນີ້ເຂົ້າໃຈໄດ້ວ່າຢູ່ທາງອີສານນີ້ຫາກິນກຸ້ມຫຼາຍຄອບຄົວເນາະ. ສະນັ້ນຂ້າພະເຈົ້າຄິດເຫັນພໍ່ມະຫາສິລານີ້ ໃນສະໄໝແຕກເສິກ ມາຢູ່ໜອງຄາຍນີ້ ແຕ່ງກອນລຳມື້ລະຫຼາຍກອນເດ້ ແລ້ວກໍຂາຍໄປໂລດ ບໍ່ຈົດໄວ້. ແຕ່ວ່າອັນທີ່ເພິ່ນຈົດໄວ້ ພວກເຮົາຄົ້ນຄວ້າຄືນ ພວກເຮົາເຫັນກອນລຳທີ່ເພິ່ນຈົດໄວ້ເປັນລາຍມືເພິ່ນເດ້. ຍັງເຊື່ອບໍ່ວ່າແຕ່ 1945 ບໍ 46 ຍັງມີລາຍມືເພິ່ນ. ສະນັ້ນ ຖ້າໃຜມີໂອກາດໄປວຽງຈັນກໍໄປເບິ່ງເນາະ ລາຍມືເພິ່ນຂຽນແຕ່ງກອນໄວ້. ແລ້ວພວກເຮົາກໍຄິດວ່າໝໍລຳນີ້ກໍເປັນຍອດກະວີ ຍອດກະວີຂອງພາສາ ຍອດພາສາອັນໜຶ່ງ. ສະນັ້ນ ຖ້າເຮົາແຕ່ງກະວີດີໆ ມີເນື້ອຄວາມດີ ເອົາໄປລຳ ສຽງລຳນີ້ມັນຈະດັງໄປກວ່າການອ່ານເດ້. ດຽວນີ້ກໍມັນອາໄສເຕັກນິກອັນນີ້ນະ ມັນລຳໄປໄວຫຼາຍກວ່າ. ສະນັ້ນ ເຮົາອາດເບິ່ງວ່າການອ່ານນີ້ອາດຈະບໍ່ໄວປານໃດ ແຕ່ວ່າການສຽງດັງນີ້ໄປໄວກວ່າ. ສະນັ້ນ ຂ້າພະເຈົ້າກໍເລີຍມາເຊີນຊວນນັກກະວີທັງຫຼາຍ ເຮັດເປັນກອນລຳ ແຕ່ງກອນແລ້ວບໍ່ແລ້ວ ຕ້ອງເອົາໄປລຳໃຫ້ມັນດັງໄປທົ່ວໂລກ ວ່າຊັ້ນ. ຄົນຟັງລຳລາວນີ້ກໍຫຼາຍຢູ່ເນາະ ຟັງລຳທາງອີສານ ທາງ ທາງເໜືອຂອງລາວກັບຝັ່ງລຳ. ດັ່ງນັ້ນ ຄິດວ່າກອນລຳກໍເປັນອະນາຄົດອັນໜຶ່ງຂອງຄຳກອນ. ທາງໄທກໍເຮັດເດ້. ຄ່ະ. ບໍ່ແມ່ນແຕ່ກອນລຳຊື່ໆ ເອົາໄປຂັບເສພາ ເອົາໄປຮ້ອງຈັ່ງໃດກໍໄດ້ຄືກັນ. ຄິດວ່າໄປນຳກັນໄດ້ດີ. ການສົ່ງຕໍ່ໃຫ້ຄົນຮຸ່ນໃໝ່ກໍເປັນໜ້າທີ່ຂອງເຮົາ. ຖືວ່າໄດ້ເກີດມາເປັນນັກຂຽນ ແລ້ວກໍຄືຊິຕ້ອງໄດ້ຂຽນຕໍ່ໄປຫັ້ນລະ. ເຮົາກໍສ້າງຄົນຮຸ່ນໃໝ່ ເຮັດໃຫ້ເຂົາມີໂອກາດຂຽນນີ້ເປັນເລື່ອງສຳຄັນ. ຖ້າວ່າເຂົາບໍ່ມີໂອກາດແລ້ວ ຫົນທາງມັນກະຕັນໄປ. ຄືຊຸມື້ນີ້ຫຼາຍຄົນກໍເວົ້າວ່ານັກຂຽນບໍ່ມີໂອກາດ, ນັກຂຽນປະຕູອັດແລ້ວ ຈັ່ງຊັ້ນຈັ່ງຊີ້. ເຮົາກໍເບິ່ງຢູ່ ເຮົາກໍເບິ່ງຢູ່ວ່າ ມັນເປັນທັງປິດແລະເປີດ. ມີປະຕູເປີດກໍມີ ປະຕູປິດກໍມີ. ອັນນີ້ກໍຫຼາຍຄົນກໍເວົ້າຄືກັນ. ຂ້າພະເຈົ້າຄິດວ່າເຮົາຕ້ອງເບິ່ງໄປກວ້າງໆເນາະ, ເດັກນ້ອຍຕ້ອງເບິ່ງໄປກວ້າງວ່າມັນມີໂອກາດບໍ່, ເຂົາມີໂອກາດບໍ່. ສະນັ້ນເດັກນ້ອຍກໍຮ່ຳຮຽນນຳຈາກຜູ້ຮຸ່ນແກ່ ຮຸ່ນແກ່ກ່ອນ ແລ້ວກໍມາອາໄສຕົວຢ່າງທີ່ເຮົາເຫັນປັດຈຸບັນນີ້, ເຫັນຕົວຢ່າງຕ່າງໆນີ້ ຊິໄດ້ຕົວຢ່າງຈາກຄົນໃກ້ຄຽງກໍມີ, ຄົນຂ້າງບ້ານ. ຄວາມຈິງ ວັນນະກຳລາວ ແລະ ໄທນີ້ກໍໃກ້ຊິດກັນຫຼາຍເດ້. ຄົນລາວກໍໄດ້ອ່ານວັນນະກຳໄທ ກໍເຫັນຄວາມປ່ຽນແປງ ແລ້ວກໍບາງຄົນກໍຮັບເອົາ ບາງຄົນກໍຮັບເອົາ. ແຕ່ວ່າສ່ວນຕົວເອື້ອຍນີ້ ບໍ່ຄິດວ່າຈະເວົ້າເຖິງວ່າການປ່ຽນແປງເນາະ ເຮົາບໍ່ອາດຈະປັບຕົວໄດ້ ເພາະວ່າເຮົາຍັງເບິ່ງຄຸນຄ່າຂອງວັນນະກຳເກົ່າໆຫັ້ນນະ ມີຄຸນຄ່າຢູ່ ເຮັດໃຫ້ວັນນະກຳນັ້ນຄືນມາມີ ຄືນມາຕໍ່ໄປເລື້ອຍໆ ຄືກັນກັບມັນ ຄຸນເຖົ້າ ເຖົ້າຕຽງ ຫຼືວ່າສັນສິນໄຊ 400-500 ປີ ມັນກໍຍັງກັບມີລາຄາໄດ້ອີກ. ແຕ່ວ່າຕ້ອງມີຄົນເຮັດໃຫ້ມັນມີຄຸນຄ່າ ເຮັດໃຫ້ມັນມີຄຸນຄ່າຂຶ້ນ ຄືວ່າຊີ້ໃຫ້ເຫັນເຂົາວ່າມັນ ຊີ້ໃຫ້ເຂົາເຫັນວ່າມັນມີຄຸນຄ່າແນວໃດ. ອັນນີ້ສຳຄັນຫຼາຍ ເພາະວ່າໄດ້ໄປສົ່ງຕໍ່ນັກສຶກສາມະຫາວິທະຍາໄລວ່າ ເຈົ້າເຫັນຄຸນຄ່າວັນນະກຳນີ້ເລື່ອງໃດ ຂໍໃຫ້ຂຽນອອກມາ ແລ້ວກະຈັດເສວະນາລົມກັນ. ອັນນີ້ເຮົາໄດ້ສ້າງຕໍ່ນັກສຶກສາລະດັບປະລິນຍາເອກຂອງມະຫາວິທະຍາໄລແຫ່ງຊາດ ເພື່ອໃຫ້ເຂົາຊ່ອຍເຮົາ. ເຮົາສົ່ງຕໍ່ຜູ້ດຽວບໍ່ໄຫວ ໃຫ້ເຂົາເປັນເຄື່ອງມືໃຫ້ເຮົາຄືກັນ ໄດ້ເຜີຍແຜ່ແນວຄິດນີ້ຕໍ່ໄປເລື້ອຍໆ ໄດ້ສ້າງນັກຂຽນຕໍ່ໄປເນາະ. ເຮົາທັງຢາກຈັດໃຫ້ເຂົາ ເລັ່ງໃຫ້ເຂົາຂຽນ ລະດົມໃຫ້ເຂົາຂຽນ ອາດຈະມີການຕ້ອງໄດ້ການຝຶກອົບຮົມ ການແນະແນວ ການຫຍັງປະມານນັ້ນ ເພາະວ່າການສຶກສາຂອງເຂົາຢູ່ໃນໂຮງຮຽນຫັ້ນນະ ໃນລະດັບອັກສອນສາດເອງກໍຍັງບໍ່ຄ່ອຍໃສ່ໃຈໃນເລື່ອງນີ້. ເພາະສະນັ້ນ ອັນວຽກງານພວກນີ້ຕ້ອງໄດ້ເຮັດຢູ່ນອກ. ຄວາມຈິງແລ້ວມັນກໍບໍ່ມີໂຮງຮຽນເພື່ອຊິໃຫ້ນັກຂຽນໄປຂຽນເນາະ. ບໍ່ໄດ້ມີວິຊານັກຂຽນໂດຍກົງ. ມັນຈະຕ້ອງຮຽນເລື່ອງອື່ນ ເລື່ອງອັກສອນສາດ ເລື່ອງອື່ນ ເລື່ອງມະນຸດວິທະຍາ ເລື່ອງຫຍັງ ແລ້ວເຮົາຈັ່ງຄ່ອຍເປັນນັກຂຽນໄດ້. ເພາະສະນັ້ນເຮົາກໍເລີຍຕ້ອງເຮັດຈັ່ງຊັ້ນແຫຼະ ຫຼາຍໆຢ່າງຊັ້ນແຫຼະ ເຮັດໂດຍທາງກົງ ແລະ ໂດຍທາງອ້ອມ. ໂດຍທາງກົງກໍຄືເຮົາຈັດສັນເຂົາເຂົ້າມາ ຈັດສຳມະນາ ຈັດຝຶກອົບຮົມ ກໍໄດ້ເຮັດມາ. ໂອ້ ເຮັດມາຫຼາຍແບບ ເອົາເດັກນ້ອຍໆ ດິບໆ ແດງໆ ເຂົ້າໃຈບໍ່? ດິບໆ ແດງໆ ເດັກໆ ອາຍຸມັດທະຍົມປາຍນີ້ນະ ເອົາເຂົ້າມາຈັດຝຶກອົບຮົມໃຫ້ເຂົາ ໃຫ້ເຂົາລອງຂຽນເບິ່ງ. ອາຍຸຂະໜາດນີ້ແຫຼະ ຍັງໄດ້ໄປນັ່ງຄຸຍກັບເຂົາວ່າ ນີ້ນະ ລູກຂຽນໂຕນີ້ມັນເປັນຈັ່ງຊີ້ ຍັງຕ້ອງເຮັດຢູ່ ເຮັດແທ້. ແລ້ວກໍບົດຂຽນນີ້ກໍສົ່ງເຂົ້າມາກວດສອບ ເດືອນແລ້ວນີ້ປະມານ 2 ອາທິດ ຕ້ອງອ່ານ 800 ໜ້າ ຕ້ອງອ່ານ ແລ້ວກໍຕ້ອງໃຫ້ຄະແນນເຂົາ ຕ້ອງຕີລາຄາໃຫ້ເຂົາ ຕ້ອງບັນທຶກໄວ້ວ່າ ບ່ອນໃດມັນມີຈຸດອ່ອນຈຸດແຂງ. ເພາະວ່າເດັກນ້ອຍສະໄໝນີ້ຂຽນໜັງສື ມັນຂຽນບໍ່ໄດ້ລະ ເພາະວ່າເຂົາບໍ່ຖືກຝຶກມາ. ເພາະສະນັ້ນຈະໄດ້ກັບລົງໄປຝຶກເຂົາອີກ ແຕ່ມັນເຮັດໄດ້ນະ ມັນເຮັດໄດ້ ເພາະວ່າປີກາຍນີ້ລູກສາວເປັນເຈົ້າຂອງໂຄງການ ຝຶກອົບຮົມໃຫ້ຂຽນ ໃສ່ຊື່ວ່າບຸນບ້ານຂ້ອຍ. ອັນນີ້ເປັນການເຮົາຢາກຟື້ນຟູວັດທະນະທຳປະເພນີຂອງແຕ່ລະຊົນເຜົ່າ. ບໍ່ເຄີຍມີຄົນໄປປຸກລະດົມເຂົາໃຫ້ເຂົາຂຽນວ່າ ວັດທະນະທຳບ້ານເຂົາເປັນແນວໃດ, ບຸນນັ້ນບັ້ງໄຟຢູ່ບ້ານນີ້ເປັນແນວໃດ, ບຸນຊ່ວງເຮືອຢູ່ບ້ານນີ້ເປັນແນວໃດ. ພວກເຂົາກໍເຮັດ ກໍໃຫ້ຄົນໜຸ່ມເຂົາເຮັດດອກ ແຕ່ວ່າເຮົາຊ່ອຍເຂົາຊື່ໆ. ມັນກໍໄດ້ຜົນ ມັນກໍໄດ້ໜັງສືອອກມາສອງເຫຼັ້ມນະ ກໍໄດ້ໜັງສືອອກມາສອງເຫຼັ້ມ. ເພາະສະນັ້ນ ອັນນີ້ລະເປັນກຳລັງໃຈວ່າ ມັນຕ້ອງເຮັດຕໍ່ໄປ ມັນເຮັດໄດ້ນະ ມັນບໍ່ແມ່ນເຮັດບໍ່ໄດ້. ສະນັ້ນ ນ້ອງເດືອນກໍມາຈັດກວດສອບເລື່ອງສັ້ນທີ່ວ່ານີ້ 14 ເລື່ອງກໍຢ່າມັນ ໃຫ້ລາງວັນໄປແປດເລື່ອງ ຖືວ່າໃຈກວ້າງ. ໃຫ້ກຳລັງໃຈເຂົາ ທັງໆທີ່ເລື່ອງມັນຍັງບໍ່ທັນໄດ້ມາດຕະຖານກະຢ່າ ແຕ່ເຮົາເລີ່ມຈາກເຂົາ ບໍ່ແມ່ນເລີ່ມຈາກເຮົາເດ້ ເຮົາເລີ່ມຈາກໂຕເຂົາເອງ. ເພາະສະນັ້ນກະເຮັດທຸກວິຖີທາງ ແລ້ວກະ ແຕ່ເຮົາກະບໍ່ເຮັດຄົນດຽວ ເຮົາກະສ້າງຂະບວນການຂອງສະມາຄົມທີ່ເປັນທາງການ ໃຫ້ເຂົາເຫັນຄວາມສຳຄັນ. ສ່ວນຫຼາຍເຂົາບໍ່ຢາກກ້າເຮັດ ບໍ່ມີທຶນ ຕ້ອງຖາມຫາທຶນຊະກ່ອນ. ເຮົາບອກວ່າບໍ່ຕ້ອງມີທຶນ ເຮົາເຮັດຊະກ່ອນ. ຫຼັງຈາກເຮົາເຮັດໄປແລ້ວ ຄືຜ່ານມາແລ້ວໄດ້ຮັບການຊ່ວຍເຫຼືອຈາກທາງອາຈານສຸລັກ ເຮົາເຮັດວຽກຢູ່ແລ້ວ ເພິ່ນໄປເຫັນເຮົາເຮັດ ເພິ່ນກະຊ່ອຍ. ບໍ່ແມ່ນວ່າເຮົາມາຂໍເງິນເພິ່ນກ່ອນແລ້ວຈັ່ງຄ່ອຍໄປເຮັດ ບໍ່ແມ່ນ. ເຮົາເຮັດຊະກ່ອນ. ເພາະສະນັ້ນ ອັນນີ້ຄືກັນ ເຮົາກະພະຍາຍາມສ້າງໃຫ້ຄົນໜຸ່ມສະໄໝນີ້ເຂົາເຂົ້າໃຈແບບນີ້. ຕ້ອງເຮັດຊະກ່ອນວຽກ ເຮັດໄປແລ້ວມີຄົນເຫັນ ຄົນບໍ່ເຫັນເທວະດາເຫັນ. ເທວະດາຄືວ່າຄືອາຈານສຸລັກ ອາຈານສຸລັກເຫັນກະຊ່ອຍ ປະມານນີ້. ປ້າດາລາຢາກຊິໃຫ້ທາງໄທໄປສົມທົບເຮັດຫຍັງແດ່ບໍ່ໃນອະນາຄົດ? ຜ່ານມາເຮົາກະໄດ້ມາຕະຫຼອດ ຜ່ານມາກະໄດ້ມາຕະຫຼອດ ໄດ້ມາຈາກ ເຈົ້າ ໄດ້ມາຈາກທາງຊຽງໃໝ່ ໄດ້ຈາກທາງເສມ ໄດ້ຈາກທາງກຸງເທບ. ເພິ່ນກະໄປຊ່ອຍເຮົາຕະຫຼອດລະ ຄັນເພິ່ນບໍ່ຊ່ອຍເຮົາກະບໍ່ຮອດມື້ນີ້. ກະຕ້ອງຊ່ອຍກັນຕໍ່ໄປ ເພາະວ່າວັດທະນະທຳຂອງພວກເຮົາມັນເຊື່ອມໂຍງຫາກັນ ເຮົາຕ້ອງຊ່ອຍກັນ. ເຂົາເອີ້ນຫຍັງ ພາສາລາວເອີ້ນວ່າເອື້ອຍຮູ້ສອງ ນ້ອງຮູ້ໜຶ່ງ. ກະບໍ່ຈັກວ່າໃຜຊິເປັນເອື້ອຍເປັນນ້ອງລະເນາະ ສອງຝັ່ງຂອງເຮົານີ້ນະ ກະສູ່ຄົນສູ່ເປັນເອື້ອຍ ສູ່ຄົນສູ່ເປັນນ້ອງ. ເຮົາຕ້ອງເຮັດນຳກັນ ເຮົາຕ້ອງແລກປ່ຽນກັນ. ຢາກຝາກອັນນີ້ໄວ້ ເຄີຍຝາກໄປນຳຫຼາຍຄົນແລ້ວມັນບໍ່ຮອດ. ອາຈານສຸລັກກະເປັນຄົນໃຫ້ຄວາມສຳຄັນທ້າວຮຸ່ງທ້າວເຈືອງ. ຮູ້ບໍ່ວ່າທ້າວຮຸ່ງທ້າວເຈືອງເວລານີ້ນະ ຄົນທີ່ທຳການຄົ້ນຄວ້າພິຈາລະນາແມ່ນມະຫາສິລາ ວີລະວົງ ກັບດວງເດືອນ ທີ່ເຮັດຢູ່ຝັ່ງລາວ. ແຕ່ວ່າຕົ້ນສະບັບຢູ່ໃສຮູ້ບໍ່ດຽວນີ້? ຕົ້ນສະບັບຢູ່ຫໍສະໝຸດແຫ່ງຊາດຂອງປະເທດໄທ. ຕົ້ນສະບັບແທ້ໆ ແມ່ນໃຜຊິເຂົ້າເຖິງໄດ້? ຂ້າພະເຈົ້າເຄີຍຂໍຄວາມຊ່ວຍເຫຼືອຈາກເພື່ອນມິດທີ່ຢູ່ໄທນີ້ ທີ່ເປັນຄົນສຳຄັນພໍສົມຄວນ ໃຫ້ຊ່ອຍສະເໜີເປັນມໍລະດົກໂລກຮ່ວມລະຫວ່າງລາວກັບໄທ. ອັນນີ້ຂໍຝາກໃຫ້ຜູ້ຮູ້ທັງຫຼາຍ ຜູ້ໃດທີ່ມີ ເຂົາເອີ້ນຊ່ອງທາງ ຊ່ອງທາງທີ່ເຮັດໃຫ້ເປັນໄປໄດ້. ເພາະວ່າຢູ່ຫໍສະໝຸດແຫ່ງຊາດໄທ ຕົ້ນສະບັບທ້າວຮຸ່ງທ້າວເຈືອງ ເອົາວາງໄວ້ຊື່ໆໃນຕູ້ ບໍ່ມີໃຜອ່ານ. ໂອ້ ມີ ກະມີນັກຄົ້ນຄວ້າ ນັກຄົ້ນຄວ້າເພິ່ນໄປອ່ານ ແຕ່ວ່າມັນກະບໍ່ເຖິງມືປະຊາຊົນ. ແຕ່ວ່າຄົນທີ່ເປັນຄົນເອົາອອກມາເຜີຍແຜ່ກະຄືມະຫາສິລາ ແລ້ວກະພວກເຮົາເຮັດເຜີຍແຜ່ ແລ້ວຕົ້ນສະບັບທີ່ມາແປເປັນພາສາໄທກະເອົາມາຈາກສະບັບທີ່ດວງເດືອນເຮັດ. ເພາະສະນັ້ນເປັນຫຍັງເຮົາບໍ່ສະເໜີເລື່ອງນີ້ເປັນມໍລະດົກໂລກຮ່ວມລະຫວ່າງລາວກັບໄທ? ຄົງຈະດີທີ່ສຸດເລີຍ. ແຕ່ທີ່ກ່ຽວກັບທ່ານພະຍານຸມານລາຊະທົນນີ້ ກະຂອບຄຸນທີ່ປຽບທຽບເພິ່ນເປັນພະຍານຸມານລາຊະທົນຂອງລາວ. ແຕ່ຄວາມຈິງອາຈານສຸລັກກະຮູ້ດີ ເພິ່ນເຄີຍຂຽນໃນບົດຄວາມ ພໍ່ເປັນລູກສິດຂອງທ່ານພະຍານຸມານລາຊະທົນ. ຕອນທີ່ໜີຈາກຝຣັ່ງເສດຊິຈັບ ເພິ່ນຕໍ່ຕ້ານຝຣັ່ງເສດເດ້ ເພິ່ນຢາກໄດ້ເອກະລາດເດ້ຈາກຝຣັ່ງເສດ. ຝຣັ່ງເສດຊິຈັບກະໜີມາເມືອງໄທ ມາຢູ່ກຸງເທບກະໄດ້ມີໂອກາດເຂົ້າໄປທຳງານຢູ່ໃນຫໍສະໝຸດແຫ່ງຊາດ. ອັນນັ້ນແຫຼະ ໄປເປັນລູກນ້ອງ ເປັນລູກສິດຂອງທ່ານພະຍານຸມານລາຊະທົນ. ທຸກຢ່າງທີ່ທ່ານພະຍານຸມານລາຊະທົນເຮັດ ພໍ່ກະສຶກສາຮ່ຳຮຽນເອົາ ແລ້ວກະເອົາໄປປະຕິບັດຕໍ່. ກະຖືເປັນລູກສິດເນາະ. ກັບໄປເມືອງລາວ ກັບໄປເມືອງລາວກະເລີຍໄປເຮັດງານທີ່ສືບທອດຕໍ່ໄປ. ແລະໂອກາດ ເປັນຫຍັງເພິ່ນຈັ່ງຄ່ອຍມີໂອກາດໄປພໍ້ໜັງສືໃບລານ ທີ່ຢູ່ໃນຫໍສະໝຸດແຫ່ງຊາດເລື່ອງທ້າວຮຸ່ງທ້າວເຈືອງ? ໜັງສືໃບລານທີ່ເປັນພາສາລາວ ທີ່ກ່າຍມາຈາກຊຽງຂວາງ ບໍ່ໄດ້ລັກເອົາມາເດ້ ກ່າຍມາຢ່າງດີ ເປັນການນຳມາຢ່າງຖືກຕ້ອງ. ຄັດລອກມາ ເອົາໃບລານມາເລີຍ ບໍ່ແມ່ນ ເອົາໃບລານມາເລີຍ ເອົາໃບລານມາຢູ່ພີ້. ກະຍ້ອນເຮັດການນຳພະຍານຸມານລາຊະທົນ ໄດ້ມີໂອກາດເຂົ້າເຖິງເນາະ ແລ້ວກະເປັນຄົນທີ່ດູແລໜັງສືໃບລານເທົ່າໃດ 300 ຫີບ 300 ເຂົາຮຽກຫຍັງ ກ່ອງ ກ່ອງທີ່ໃສ່ໃບລານ ມີສົງຄາມທີ່ເວລາພວກເຂົາມາຖິ້ມລະເບີດເນາະ ອາເມລິກາ ອັນນີ້ພັນທະມິດມາຖິ້ມລະເບີດ ເປັນຄົນທີ່ໄປດູແລຢູ່ຂ້າມໄປຝັ່ງທົນ. ອັນນີ້ກະຮູ້ຕາມປະຫວັດເພິ່ນຂຽນ ເພິ່ນຂຽນໄວ້ເນາະ. ເພາະສະນັ້ນຄວາມກ່ຽວຂ້ອງຂອງທ່ານພະຍານຸມານລາຊະທົນກັບມະຫາສິລານີ້ກະບໍ່ແມ່ນທຳມະດາເດ້ ກະບໍ່ແມ່ນທຳມະດາ ເປັນອາຈານກັບລູກສິດກັນ ແລ້ວກະເປັນສິ່ງທີ່ເພິ່ນມີອຸດົມຄະຕິ ເອົາໄປນຳໄປສູ່ປະເທດລາວ. ທຸກສິ່ງທຸກຢ່າງທີ່ເພິ່ນ ພະຍາຫະນຸມານລາຊະທົນເຮັດໃຫ້ປະເທດໄທແນວໃດ ມະຫາສິລາກໍໄປເຮັດໃຫ້ປະເທດລາວ ປະມານນັ້ນເນາະ. ເພິ່ນກໍເປັນຄົນສອງຝັ່ງຂອງຫັ້ນແຫຼະ. ນັກຂຽນເນາະ ທີ່ວ່າລັດຖະບານຊຸກຍູ້ບໍ່ແມ່ນບໍ່? ໂອ້ ກະ ເພິ່ນກະຈັດກວດສອບ ກະມີການກວດສອບຕ່າງໆ ກະຊວງທະບວງກົມຕ່າງໆ ຕັ້ງລາງວັນໃຫ້ ແຕ່ມາມັນກະໜ້ອຍຫຼາຍເນາະ ມັນກະໜ້ອຍ ປຽບທຽບກັບຜູ້ອ່ານລະມັນກະໜ້ອຍຢູ່ ແຕ່ວ່າທາງພາກເອກະຊົນ ພວກເຮົາກະພະຍາຍາມຊຸກຍູ້ ລະຄືເວົ້າລະ ທີ່ເວົ້າວ່າຂ້າພະເຈົ້າໄດ້ຄ່າຂຽນ ແຕ່ກີ້ແມ່ນສະໄໝກ່ອນ ສະໄໝກ່ອນປົດປ່ອຍເດ້ ທີ່ໄດ້ຄ່າຂຽນເລື່ອງຫັ້ນນະ ແຕ່ວ່າສະໄໝຕໍ່ມາກະໄດ້ຢູ່ເນາະ ຄືວັນນະສິນກະໃຫ້ ແຕ່ວ່າດຽວນີ້ກະເລີ່ມມີສຳນັກພິມທີ່ວ່າຕັ້ງຂຶ້ນໃໝ່ ເຂົາເຈົ້າກະໃຫ້ຄ່າປາກກາ ແລະ ລັດຖະບານກະເຫັນດີ ເຫັນດີໃຫ້ຄ່າປາກກາ ແຕ່ວ່າເພິ່ນບໍ່ສາມາດຕອບສະໜອງໄດ້ເທື່ອ ແຕ່ວ່າກະຄືຊິຄ່ອຍໆເປັນໄປເນາະ ແຕ່ວ່າອັນນັ້ນແມ່ນພາກລັດຖະບານເດີ ກຳລັງເຮັດຢູ່ ແຕ່ວ່າບໍ່ຮູ້ວ່າເພິ່ນຊິສຳເລັດມື້ໃດ ແຕ່ວ່າເຮົາກະບໍ່ຫວັງຄອງປານໃດ ເຮົາເຮັດໄປເລື້ອຍໆ ຝ່າຍເອກະຊົນເຮັດໄປເລື້ອຍໆເນາະ. ສ່ວນວ່າອັນທີສອງ ກ່ຽວກັບຮ່ວມມືກັບລາວໄທນີ້ ຂ້າພະເຈົ້າເຫັນວ່າ ນັກຂຽນອີສານ ແລະ ລາວໄທ ແລະ ໄທລາວຫັ້ນ ລາວເນາະ ຮ່ວມມືກັນດີຢູ່ແລ້ວ ແຕ່ວ່າກັບນັກຂຽນພາກກາງນີ້ ຍັງມີໜ້ອຍ ອາດຈະຕ້ອງໄດ້ຟື້ນຟູຄືນເນາະ. ອັນນີ້ກະຄືຜ່ານມາເຮົາເຫັນຄຸນສັນຕິສຸກເຮັດເລື່ອງແປຂອງອຸທິນເນາະ ໂຮມເລື່ອງສັ້ນຂອງອຸທິນ ແລ້ວກະຄຳໂຄງສຸພາສິດລາວ ເຊິ່ງວ່າມີລາຄາ ມີຄຸນຄ່າຫຼາຍເນາະ ຄຳໂຄງສຸພາສິດ ເຮົາອາດຈະຫາໜັງສືດີໆ ຫາໜັງສືດີໆ ຈັ່ງຊັ້ນ ມີຄຸນຄ່າສູງ ເຮົາບໍ່ແມ່ນແປໃຫ້ຄົນຮຸ່ນນີ້ໄດ້ຮັບຮູ້ຍາມນີ້ເນາະ ຮຸ່ນນີ້ກະຮັບຮູ້ໄລຍະໜຶ່ງ ແຕ່ຕໍ່ໄປພາຍໜ້າອາດຈະມີຄົນຮັບຮູ້ສູງຂຶ້ນ ເຮົາກະຄິດເຖິງອະນາຄົດຫຼາຍເນາະ ແຕ່ວ່າປັດຈຸບັນນີ້ກະເຮັດເພື່ອຄົນປັດຈຸບັນຢູ່ ແຕ່ວ່າເຮົາຄິດເພື່ອອະນາຄົດກ່ອນ ຄືຈັ່ງຄຸນສັນຕິສຸກເຮັດຫັ້ນນະ ຄຳໂຄງສຸພາສິດລາວຊຸດນັ້ນນະ ມັນມີອາຍຸປະມານ 500 ປີເດ້ ແຕ່ວ່າມາອ່ານເບິ່ງຊຸມື້ນີ້ເນາະ ເພິ່ນວ່າເຂົ້າເປືອກເຫັນເຕັມຕາຢູ່ເລົ້າ ແມ່ນບໍ່? ເຂົ້າເປືອກຮູ້ຈັກເນາະ ມັນເຕັມຢູ່ໃນເລົ້າ ແຕ່ວ່າຖ້າເຮົາບໍ່ໄດ້ກິນ ບໍ່ຮູ້ຄຸນຄ່າ ແມ່ນບໍ່? ຄືກັບສະໄໝນີ້ ເພິ່ນ ມັນກະຍັງໃຊ້ໄດ້ແມ່ນບໍ່ອາຈານ? ແມ່ນບໍ່? ສະນັ້ນຂ້າພະເຈົ້າເຫັນວ່າ ໜັງສືລາວ ໜັງສືໄທ ກະມີເລື່ອງທີ່ຄຸນຄ່າສູງຄືກັນ. ຊັ້ນເຮົາຫາເລື່ອງດີໆບໍ່? ເລື່ອງທີ່ມີຄຸນຄ່າສູງບໍ່? ເຊັ່ນໜັງສືຂອງອາຈານສຸລັກ ຂ້າພະເຈົ້າເຄີຍຖືໄວ້ເລື່ອງໜຶ່ງເດ້ອາຈານ ເລື່ອງວ່າຄູໃນສະໄໝທີ່ 1990 ບໍ? ອາຈານມີເລື່ອງໜຶ່ງ ອ່ານແລ້ວຂ້າພະເຈົ້າກໍວ່າ ໂອ້ຍ ຢາກແປໃຫ້ຄົນລາວອ່ານເດ້ ໃຫ້ໄດ້ຮັບຮູ້ຜົນງານນີ້ເດ້ນະ ກໍຍັງຈັບແລ້ວຈັບອີກຢູ່ ບໍ່ຈັກວ່າຊິໄດ້ແປບໍ່ ບໍ່ເຖົ້າປານນີ້ແລ້ວກໍ ແຕ່ວ່າຊິພະຍາຍາມຢູ່ອາຈານເນາະ ພະຍາຍາມຕໍ່ໄປເລື້ອຍໆ. ເຮົາຄິດວ່າອັນນີ້ເປັນວິທີການໜຶ່ງທີ່ວ່າໃຫ້ມີເລື່ອງດີໆ ຄືດັ່ງສຸຈິນ ວົງເທດ ເອົາທ້າວຮຸ່ງທ້າວເຈືອງມາແປເປັນຄຳຮ້ອຍແກ້ວ ໃຫ້ຄົນໄທໄດ້ອ່ານ. ອັນນີ້ກໍມີລາຄາຫຼາຍ ເພາະວ່ານັກຄົ້ນຄວ້າໄທກໍສົນໃຈວ່າໜັງສືນີ້ມັນມີຄຸນຄ່າສ່ຳໃດ. ເຮົາໄດ້ບົດຮຽນ ໄດ້ດ້ານວັດທະນະທຳ ໄດ້ດ້ານສຶກສາ ໄດ້ດ້ານປະຫວັດສາດຫຼາຍ. ເຊິ່ງເລື່ອງນີ້ກໍເປັນທີ່ຊອກຫາເດ້ ໜັງສືເລື່ອງນີ້ກໍບໍ່ມີຄົນແປອີກແລ້ວ ແລ້ວກໍບໍ່ມີໃຫ້ອ່ານອີກແລ້ວນະ. ສະນັ້ນ ເຮົາຄວນຄິດຫາຄົນຮຸ່ນໃໝ່ທີ່ເຂົາຢາກອ່ານໃນຮຸ່ນນີ້ ກໍອາດຈະແປໄດ້ ເພາະວ່ານຳເອົາມາແປໄດ້ຢູ່ເນາະ. ປາລາມີຫຍັງຕື່ມ? ຫຼາຍຄົນກໍຢາກໃຫ້ເຮັດເປັນສະບັບງ່າຍສຳລັບຄົນຮຸ່ນໃໝ່ອ່ານເນາະ ທ້າວຮຸ່ງທ້າວເຈືອງກໍຕາມ ແລ້ວກໍສັງສິດໄຊກໍຄືກັນ ເຮົາຢາກໃຫ້ມັນເຜີຍແຜ່ກວ້າງຂວາງ ຢາກໃຫ້ເຜີຍແຜ່ກວ້າງຂວາງ. ສຳລັບການຮ່ວມມືໃຫ້ກັບຊາວໜຸ່ມນີ້ ຄິດວ່າມັນກໍເປັນໄປໄດ້ເດ້ ຄືເຮົາເຄີຍຮ່ວມມືກັບຂອນແກ່ນ ເຮົາກໍເອົາເດັກນ້ອຍຈາກລາວມາ ເອົາເດັກນ້ອຍຈາກຂອນແກ່ນມາ ເວົ້າກັນເລື່ອງສິນໄຊເລື່ອງດຽວ ຫາກບໍ່ເຂົ້າໃຈກັນ ເພາະເດັກນ້ອຍຢູ່ຂອນແກ່ນນີ້ ສັງສິນໄຊນີ້ເຄີຍໄດ້ຍິນແຕ່ຊື່ ກັບໄປເຫັນຮູບຢູ່ວັດຫັ້ນເນາະ ກໍບໍ່ຮູ້ເລື່ອງລາວລະອຽດ. ແຕ່ເດັກນ້ອຍລາວນີ້ສາມາດອ່ານສັງສິນໄຊນີ້ໄດ້, ບາງຄົນອ່ານໄດ້ຮອດ 300 ແຖວ, ເລົ່າກັບປາກເດ້, ເລົ່າ ບໍ່ແມ່ນອ່ານເດ້, ເລົ່າ ເວົ້າອອກມາເປັນຄຳກອນ ເໝືອນກັບເຊັກສະເປຍເລີຍ. ອັນນີ້ເຮົາຈັດຢູ່ພຸ້ນ ແລ້ວມາແລກປ່ຽນກັນບາດນີ້ ກະພໍດີຄູອາຈານວິກເນາະ ກະເລີຍເອົາເດັກນ້ອຍຂອນແກ່ນມານັ່ງໃສ່ກັນກັບເດັກນ້ອຍລາວ ວ່າເປັນຫຍັງພວກເຈົ້າຈັ່ງຄ່ອຍວ່າອ່ານກອນສິນໄຊບໍ່ໄດ້? ກະບອກໃຫ້ອ່ານ ເຈົ້າຕ້ອງເຮັດສຽງບ້ານເຈົ້າແມ້, ເຈົ້າຈະໄປເຮັດສຽງພາສາກາງຢູ່ບໍ່ໄດ້ ເພາະວ່າອັນນີ້ມັນກອນລາວ, ຕ້ອງອ່ານສຽງຂອນແກ່ນ. ບອກໃຫ້ອ່ານສຽງຂອນແກ່ນວ່າອ່ານໄດ້ລຽນດີປານຫຍັງ ກໍສາມາດຮ່ວມມືເຮັດກັນໄດ້ເນາະ. ແຕ່ຖ້າເປັນທາງພາກກາງກໍອາດຈະຕ້ອງແປ, ເຈົ້າ ຖ້າເປັນຂອນແກ່ນແຖວອີສານບໍ່ຕ້ອງແປ, ໃຊ້ສຽງທ້ອງຖິ່ນ. ເຮົາຕ້ອງຮັກສາສຽງທ້ອງຖິ່ນ ບໍ່ວ່າປະເທດໃດໃນໂລກ. ຢູ່ລາວເຮົານີ້ບໍ່ແມ່ນແຕ່ພຽງວ່າເຮົາໃຫ້ຮັກສາສຽງລາວເດ້, ລາວນີ້ແຮ່ງມີຫຼາຍທ້ອງຖິ່ນກວ່າໄທອີກ. ຄິດວ່າໄທນີ້ກໍຫຼາຍຈັງຫວັດ ແຕ່ລະແຂວງເຮົາເວົ້າຕ່າງກັນ. ໄທນີ້ກໍບໍ່ຮູ້ວ່າຊິມີຈັກສຽງແທ້ເນາະ ແຕ່ລະຈັງຫວັດຫັ້ນນະ. ແຕ່ສຳລັບລາວແລ້ວນີ້ ແຕ່ລະແຂວງຍັງມີຫຼາຍສຽງອີກ ແລະ ຢູ່ໃນການຮຽນສິນໄຊຂອງພວກເຮົາ ກອນສິນໄຊອັນດຽວ ແຕ່ພວກເຮົານີ້ໃຫ້ອ່ານເປັນໝົດທຸກທຳນອງສຽງຂອງແຕ່ລະຈັງຫວັດ ຂອງແຕ່ລະແຂວງ ແລ້ວມັນມ່ວນທີ່ສຸດ. ຊຳເໜືອເວົ້າອອກມາກໍມ່ວນ, ຊຽງຂວາງເວົ້າອອກມາກໍມ່ວນ, ແຕ່ລະແຂວງ ແຕ່ລະຈັງຫວັດ ແຕ່ລະສຳນຽງ. ອັນນີ້ ສິ່ງນີ້ເຮົາເປັນເລື່ອງຮາກເຫງົ້າຂອງວັດທະນະທຳ. ຢູ່ວຽງຈັນນີ້ກໍມີອັນເສຍຄືກັນກັບກຸງເທບນີ້ແຫຼະ, ມາແລ້ວຢາກໃຫ້ເວົ້າແຕ່ສຽງພາກກາງຢ່າງດຽວ. ໂອເຄ ເລື່ອງຮຽນໜັງສືຕ້ອງຮຽນພາກກາງ, ຕ້ອງຮຽນນຳກັນອັນດຽວກັນ, ຕ້ອງເປັນເອກະພາບ ເປັນໜຶ່ງດຽວ. ຢູ່ວຽງຈັນກໍຄືກັນ, ແຕ່ວ່າເວລາຈະເຮັດເລື່ອງວັນນະຄະດີ, ເຮັດເລື່ອງວັນນະກຳ, ເຮັດເລື່ອງວັດທະນະທຳ, ເຮົາຕ້ອງກັບຄືນໄປຫາຂອງທ້ອງຖິ່ນເຮົາ. ມັນງາມທີ່ສຸດ, ບໍ່ມີປະເທດໃດໃນໂລກຊິໄດ້ຄືເຮົາ. ປະເທດອື່ນເຂົາມີສຽງດຽວເທົ່ານັ້ນແຫຼະ, ອັງກິດກໍສຽງດຽວ, ກໍມີໜ້ອຍໜຶ່ງ, ມີຕ່າງກັນໜ້ອຍໜຶ່ງ. ແຕ່ວ່າຂອງບ້ານພວກເຮົານີ້ ລາວໄທນີ້ນະ, ພວກເຮົາມີຫຼາຍທຳນອງ, ມີຫຼາຍສຽງ, ເວົ້າກັນເຂົ້າໃຈກັນ, ແຕ່ວ່າມ່ວນໄປຄົນລະແບບ. ມ່ວນ ເຂົ້າໃຈເນາະ, ມ່ວນ ມ່ວນ ໄພເລາະ, ພາສາໄທກໍຊິເປັນໄພ. ອັນນີ້ເຮົາຢາກໃຫ້ຮ່ວມມືກັນ, ແຕ່ວ່າຫາກເຮັດໃຫ້ມັນມີສີສັນ, ຮັກສາສີສັນເອົາໄວ້ ໄດ້ບໍ່ອາຈານ ແບບນີ້ເນາະ? ລອງເບິ່ງເນາະ. ລອງເບິ່ງ ລອງເບິ່ງ ຕ້ອງລອງເບິ່ງ. ກັບພວກເຮົານັ່ງຢູ່ນີ້ ຕ່າງກໍເປັນລູກສິດຂອງອາຈານສຸລັກເນາະ. ພວກເຮົາກໍຈະຕໍ່ໄປສິ່ງທີ່ເຮົາຢາກເຮັດເພື່ອເພິ່ນເນາະ. ຄືໃນຊີວິດເຮົານີ້ເຮົາເຮັດແລ້ວ, ແຕ່ເຮົາຈະສ້າງລູກສ້າງຫຼານ, ສ້າງເຄືອຂ່າຍຕໍ່ໆໄປຢູ່ໃນເມືອງລາວ ໃຫ້ສືບທອດພາລະກິດທີ່ເຮົາເຮັດຕໍ່ສັງຄົມ, ຕໍ່ສັງຄົມ. ກໍຄິດວ່າເປັນສິ່ງທີ່ເຮົາຈະເປັນ ມັນຈະເປັນປະຕິພານ ເປັນຄຳອະທິຖານຂອງເຮົາກໍແມ່ນ ເຮົາຈະເຮັດໃຫ້ມັນເປັນຈິງ. ລູກຫຼານປັດຈຸບັນນີ້ໃນຄອບຄົວຂອງເຮົາຫຼາຍຄົນກໍເຂົ້າມາເຮັດວຽກງານສັງຄົມ. ມັນບໍ່ໄດ້ໝາຍຄວາມວ່າເຮົາຊິຕ້ອງມີເງິນຄຳຫຼວງຫຼາຍ ຄືພວກເຮົາເຮັດຜ່ານມາ ບໍ່ໄດ້ມີເງິນເປັນຂອງຕົວເອງທີ່ໄປເຮັດ, ແຕ່ພວກເຮົາໃຊ້ເຫື່ອແຮງ ແລະ ສະຕິປັນຍາ. ເພາະສະນັ້ນ ການທີ່ເຮົາຊິສ້າງເຄືອຂ່າຍຕໍ່ໄປ ເຮົາກໍຈະເຮັດແບບດຽວກັນ. ຄ່ະ. ແລະ ບາງຢ່າງເຮົາກໍຈະຂໍຈາກທາງຝັ່ງໄທ, ບາງຢ່າງເຮົາຂໍວິຊາການ, ມູນນິທິເສມນີ້ ເຮົາກໍໄດ້ຮັບການຊ່ວຍເຫຼືອຫຼາຍຈາກເສມ ເອົາໄປພັດທະນາທາງດ້ານພະສົງກໍມີ. ເພາະສະນັ້ນ ເຮົາກໍຈະຕ້ອງສືບຕໍ່ຂະຫຍາຍກັນຕໍ່ໄປ, ຈະບໍ່ຢຸດຢັ້ງຢູ່ແຄ່ນີ້, ຈະໃຫ້ລູກຫຼານເປັນຄົນສືບທອດຕໍ່ໄປອີກ. ຜົມອາຍຸ 90 ກວ່າແລ້ວ ຊີວິດມັນກໍໄມ່ມີຄວາມຫວັງແລ້ວ ແຕ່ທີ່ຢູ່ມາໄດ້ທຸກວັນນີ້ເນີ່ຍ ເພາະວ່າມີກັນລະຍານະມິດ ມີເພື່ອນຝູງທີ່ອາຣີອາຣອບກັບຜົມຕະຫຼອດມາ. ພະພຸດທະເຈົ້າຕລັດວ່າສຳລັບມະນຸດນັ້ນນະ ປັດໄຈພາຍນອກສຳຄັນທີ່ສຸດຄືກັນລະຍານະມິດ. ກັນລະຍານະມິດຄືເພື່ອນ, ເພື່ອນທີ່ແທ້, ເພື່ອນທີ່ຈິງ. ແລ້ວຜົມຈະພູດໃຫ້ໝັ້ນໃຈໄດ້ວ່າຜົມເປັນເພື່ອນທີ່ແທ້ທີ່ຈິງ ເກືອບຈະທຸກປະເທດ. ເມື່ອຜົມເດືອດຮ້ອນໃນປະເທດໄທ ກໍໜີໄປປະເທດລາວ, ເພິ່ງເພື່ອນທີ່ລາວ ກໍເໝືອນເພື່ອນທີ່ໄທເລີຍເນີ່ຍ. ເພື່ອນທີ່ລາວເປັນຫ່ວງເປັນໃຍຜົມ ເຊັ່ນດຽວກັບທີ່ປະເທດອື່ນໆ. ເພາະສະນັ້ນຜົມຢາກຈະຮຽນທ່ານທັງຫຼາຍນະຄັບ ການມີກັນລະຍານະມິດເນີ່ຍສຳຄັນທີ່ສຸດ. ຢ່າງອື່ນໄມ່ສຳຄັນຄັບ, ກັນລະຍານະມິດສຳຄັນທີ່ສຸດ. ງານວັນນີ້ເນີ່ຍ ສຳເລັດໄດ້ ນອກຈາກເພື່ອນຈາກລາວມາແລ້ວ ຫຼາຍຄົນຈັດງານ ຢູ່ເບື້ອງຫຼັງนะครับ ເຮົາໄມ່ຮູ້ຈັກດ້ວຍຊ້ຳໄປ ຫຼາຍຄົນອອກເງິນ ອອກທອງ ອອກເວລາ ອອກຕ່າງໆ ເນີ້ຍ ທັງໝົດເນີ້ຍ ເພາະກັນລະຍານະມິດ ຜົມຮູ້ສຶກສຳນຶກໃນຫົວໃຈ ຮູ້ສຶກຂອບຄຸນທ່ານທັງຫຼາຍ ມູນນິທິເສໂກເສດ ຈະເປັນເຈົ້າພາບ ສຸສີກໍອຸດສ່າລົງມາຈາກຊຽງໃໝ່นะครับ ມາຊ່ວຍກິດຈະການ ເດດກໍອຸທິດຕົວເຕັມທີ່ເລີຍ ຜົມກໍມີຄວາມປຶ້ມປີຕິດີໃຈ นะครับ ກໍເລີຍຮູ້ສຶກວ່າຍັງໄມ່ຢາກຕາຍนะครับ ແຕ່ວ່າຄົງຢູ່ໄມ່ນານແລ້ວ ຄົງຢູ່ໄມ່ນານนะครับ ຜົມປີນີ້ 93 ບວກນະ ຢ່າງມາກຜົມກໍຢູ່ເຖິງເທົ່າພະອານົນ 120 ຂອບຄຸນທ່ານທັງຫຼາຍ ຈະທຳໄງ ຈະຮົດນ້ຳອີກເຫຼີ?